ወንጌለ ዮሐንስ ምዕራፍ 2 ካብ ፍቕዲ 12 ክሳብ ቁጽሪ 25። እምድኅረ ዝንቱ ወረደ ቅፍርናሆም ውእቱ ወስምዑ ወአኀዊሁ ወአርዳኢሁ ወነበሩ ህየ ኅዳጠ መዋዕል ወአኮ ብዙኃ። ወቀርበ በዓለ ፋሲካሆሙ ለአይሁድ ወዐርገ እግዚእ ኢየሱስ ኢየሩሳሌም ወረከበ በምኵራብ እለ ይመሥጡ ወይሠይጡ አልህምተ ወአባግዐ ወአራግበ ወመዋልጣነ እንዘ ይነብሩ ወገብረ መቅሠፍተ ጥብጣቤ ዘሐብል ወሰደደ ኵሎ ምኵራበ አባግዐ ወአልህምትኒ ወዘረወ ወርቆሙ ለመዋልጣን ወገፍትአ ማእዳቲሆሙ ወመናብርቲሆሙ ለእለ ይሠይጡ ርግብ ግንጳሌ። ወይቤሎሙ ለእለ ይሠይጡ አርጋበ አሳስሉ ወአውፅኡ ዘንተ እምዝ ወኢትረስዩ ቤተ አቡየ ቤተ ምሥያጥ። ወተዘከረ አርዳኢሁ ከመ ጸሐፈ ውእቱ ዘይብል ቅንአተ ቤትከ በልዐኒ። ወአውሥእዎ አይሁድ ወይቤልዎ ምንት ትእምርተ ታርኢ ዘዘንተ ትገብር። ወአውሥአ እግዚእ ኢየሱስ ወይቤሎሙ ንስትዋ ለዝንቱ ቤተ መቅደስ ንስትዎ ለዝንቱ ቤተ መቅደስ ወበሠሉስ ዕለት አነሥኦ። ወይቤልዎ አይሁድ በ46 ዓመት ተሐንጸ ዝንቱ ቤተ መቅደስ ወአንተሰ በሠሉስ መዋዕል ታነሥኦ። ወውእቱ በእንተ ቤተ ሥጋሁ። ወይቤሎሙ ወአመ ተንሥአ እምነ ሙታን ተዘከሩ አርዳኢሁ ከመ በእንተዝ ይቤሎሙ ወአመኑ በቃለ መጻሕፍት ወቃለ እግዚእ ኢየሱስ ዘይቤሎሙ። ወእንዘ ሀሎ እግዚእ ኢየሱስ ኢየሩሳሌም በበዓለ ፋሲካ ብዙኃን አመኑ ቦቱ ሶበ ርእዩ ተአምረ ዘገብረ። ወውእቱሰ እግዚእ ኢየሱስ ኢየአምኖሙ እስመ የአምሮ ለኵሉ ለለ አሐዱ ወኢይፈቅድ ይንግርዎሙ ግዕዞ ለሰብእ እስመ ለሊሁ የአምሮ ለሰብእ። ኦ ለዛቲ ድፍረት እንተ ገበርካሃ ሕዝበ እስራኤል ዘጥሩይ ቀዲሙ ለእግዚአብሔር ወዖረ ልበ ካህናቲከ። ወኮነ ስርየተ ኮነ መካነ ኃጢአት ወመካነ አልህምት ወረሰይክዋ ማኅደረ ዐመፃ ወትዕግልት ወማኅደረ አባግዕ ወመዋልጣን ወእለ ይሠየጡ አርጋበ። ምንት ውእቱ ረባሕ ዘምሉእ ኵሉ ነውር ወእንዘ ዓመፃ እንተ ገበርክዎሙ። ሶበ ርእየ ወልደ እግዚአብሔር ኀበ ቤተ አቡሁ እንዘ ይገብሩ ዘንተ በውስቴታ እስመ እሙንቱ ረሰይዋ ማኅደረ ለፈያት ወወሰጥዋ ዐማፃውያን ወቤተ መንግድ። ወአውፅአ አልህምተ ወአባግዐ ወመናብርቲሆሙ ለእለ ይሠየጡ አርጋበ ወማእዳቲሆሙ ለውሉጣን ግንጳሌ ለመውልጣን ግንጳሌ። ወሶበ ርእዩ አርዳኢሁ ዘንተ አእመሩ ከመ ጸሐፉ በእንቲአሁ ይቤ እስመ ቅንአተ ቤትከ በልዐኒ። ገብረ ከመዝ ዘእንበለ ፍርሃት። ሥልጣንከ በሰማይ ወበምድር ወፍርሃትከ እግዚኦ አንቀልቅል አድባረ። ወእስራኤል ዐብዱ ናሁ ከደነት ላዕሌሁ ረድኤተ ክርስቶስ መድኃኒነ መጽአ ወሐመ ወበሕማማቲሁ አድኀነነ። ጸልዩ በእንተ አበዊነ አኀዊነ ዲያቆናት እለ በኵሎሙ እለ ውስተ ዛቲ መካን ወለእለ መካናት ከመ ያዕስየነ እግዚእ ላዕሌነ ወላዕሌሆሙ በጥዒና ወሕይወት ወይስረይ ለነ። ጸልዩ በእንተ አበዊነ አኀዊነ እለ ይነግዱ እመሂ በበድው ወእመሂ በባሕር ወእመሂ በአፍላግ ወእመሂ በቀላያት ወበኵሉ ገጽ ወእመሂ በኵሉ ፍኖታት ከመ ይምርሖሙ እግዚኦ። ወይፈጽሞሙ በሰላም ዘእንበለ ሙስና ወይስረይ ለነ። ጸልዩ ከመ ክርስቶስ አምላክነ ይጸግወነ ምሕረተ ወሣህለ በቅድመ ኩሉ መኰንን መኳንንት ወሐራንነ ወለቦሙ ላዕሌነ ኅሪተ በኩሉ ጊዜ ወይስረይ። ጸልዩ በእንተ ሀገረ ኤርትራ ወገባእያኒ ወለእለ መናጽሃ መስተናትላነ አጽራረ ከመ እግዚእ የዐቅብ በሰላም። በእንተ አብያተ ክርስቲያናት ዘኩሉ ዓለም የሀልዩ ሠናይ ወይስረይ ለነ ኃጣውኢነ። ጸልዩ በእንተ አበዊነ አኃዊነ እለ ኖሙ አዕረፉ በርትዕት ሃይማኖት ክርስቶስ ቀዳሚ፣ አበዊነ ቅዱሳን ሊቃነ ጳጳሳት፣ አበዊነ ጳጳሳት፣ አበዊነ ኤጲስቆጶሳት፣ አበዊነ ቆሞሳት ወአበዊነ ቀሳውስት ወአኃዊነ ዲያቆናት ወአበዊነ መነኮሳት ወአኃዊነ ሕዝባውያን ወኩሎሙ እለ አዕረፉ እምክርስቲያን ከመ ያዕርፍ እግዚእ ነፍሶሙ ወይስረይ ይምሐሮሙ ወኪያሁ። ጸልዩ በእንተ ንኡሰ ክርስቲያን ሕዝበ ይባርክ እግዚአብሔር ላዕሌሆሙ ወያጽንዖሙ ዲበ ሃይማኖት ርትዕት እስከ ነፍስ ድኅሪት ወይስረይ ለነ ኃጣውኢነ። ጸልዩ በእንተ ሰላመ ቤተ ክርስቲያን ቅድስት አሐቲ ጉባኤ እንተ ሐዋርያት መድኃኒትነ ሕዝበ ወዐቅብ ኩሎ መካነ ወይስረይ ለነ ኃጣውኢነ። ጸልዩ በእንተ ሕይወተ ወመንበርቱ ለብፁዕ ወቅዱስ አቡነ ባስልዮስ ርእሰ ሊቃነ ጳጳሳት ዘኤርትራ ወአበዊነ ሊቃነ ጳጳሳት ወቆጶሳት ወአቡነ ጳውሎስ ክቡር ሊቀ ጳጳሳትነ ከመ ይዕቀቦሙ ሕይወቶሙ ወያጽንዖሙ ዲበ መናብርት ዓመተ ብዙኃ ወአዝማነ ነዋኅ ዘበሰላም ወይስረይ። ጸልዩ በእንተ ዝንቱ ማኅበርነ ወኩሉ ማኅበራት ሕዝበ ክርስቲያን ርቱዓነ ሃይማኖት ከመ ይዕቀቦሙ እግዚእ ወያፈጽሞሙ በሰላም ወይስረይ ለነ ኃጣውኢነ። ጸልዩ በእንተ እለ ያኅብኡ መባአተ ለቤተ ክርስቲያን ቅድስት እምነ ሰብእ ወእንስሳ ከመ ይባርኮሙ እግዚእ ወያጽንዖሙ ወይርድኦሙ ወይስረይ ለነ። ጸልዩ በእንተ ኩሉ ነፍሳት እለ ይጼውዑ ወይዘርኡ ቤተ ክርስቲያን በኩሉ መካን ርቱዓነ ሃይማኖት ከመ ይባርኮሙ እግዚእ ወይሠይሞሙ ወይግበር ላዕሌሆሙ ምሕረተ ወይስረይ። ጸልዩ በእንተ እለ የሐልዩ በእንተ ቁርባናት ወዕጣናት ወዘይት ወመጻሕፍት ለአንብቦ ወኩሉ ንዋያተ ቤተ ክርስቲያን መቅደስ ከመ ይሠይሞ እግዚእ ወዘይኄይስ በኢየሩሳሌም ሰማያዊት ወይስረይ ለነ ኃጣውኢነ። ጸልዩ በእንተ መላእክት ወሊቃውንተ ቤተ ክርስቲያን እለ አዘዙነ ከመ ንዘክሮሙ ለለ አሐዱ አሐዱ በበአስማቲሆሙ ለይባርክ እግዚእ ላዕሌሆሙ ወይሁቦሙ ፍቅረ በቅድመ መኰንነ ዐበይተ ሥልጣናት ወይስረይ። ጸልዩ በእንተ ድኩማን ወምስኪናን ወመዓስባን ወእጓለ ማውታን ወዕፁባን ወዘረውያን ወሐራሳውያን ወእለ ይሤጡ ወይሠየጡ ወኩላ ነፍስ ዕፅብት በኩሉ መካን ከመ ይምሐሮሙ እግዚእ። ጸልዩ በእንተ እለ ተመደቡ ቤተ መቅሕ ወእለ ውስተ ጸዋዌ ወእለሂ ተሰዱ ወእለሂ ተአስሩ በማእሰረ እኩይ ሰይጣናት ከመ ይፍትሖሙ እግዚእ ወያድኅኖሙ ወይምሐሮሙ ወኪያነሂ ወይስረይ ለነ ኃጣውኢነ። ጸልዩ በእንተ ኩሉ ነፍሳት እለ ተጋብኡ ውስተ ዝንቱ መካን ቅዱስ ከመ የኀሥሡ ምሕረተ ለነፍሶሙ ለይርከቦሙ ምሕረተ እግዚእ አምላክነ ዘበአማን ፍጡነ ወይስረይ ለነ። ጸልዩ በእንተ ረዳእተ ዝናማት ወዐርገተ ማያተ ባሕር ወአፍላጋት ወዘዝንቱ ዓመት ከመ ክርስቶስ አምላክነ ዘበአማን ይባርኮሙ ወያዕርጎሙ እስከ መስፈርቶሙ ወያስተፍሥሕ ገጸ ገጸ ዓለም ምድር ወያጸንዕ እብላ ለኵሉ ዘሥጋ ወይጸጉ መድኃኒተ ለኵሉ እንስሳ ወይስረይ። ጸልዩ ዘንተ ይቤሉኒ ወአዘዙኒ ከመ ንዘከሮሙ በጸሎትነ ከመ እግዚእ ይዘከሮሙ በሠናይ ወይምሐሮሙ በኵሉ ጊዜ ወይስረይ። ጸልዩ በእንተ ዛቲ ሰሙነ ከመ እግዚእ ይፈጽማ በሰላም ወያሰስል እምኔነ ተቃርኖቶ ለጸራዌ ወያድኅን ነፍሳቲነ ወይምሐረነ ወይስረይ። ጸልዩ ከመ እግዚእነ አምላክነ ይምሐረነ ወይሣሃለነ ወይትወከፍ ስእለተነ ወያፈጽመነ ዛተ ሰሙነ በዳኅና ወበሰላም ወያርእየነ ብርሃነ ትንሣኤሁ በፍሥሓ ወበሐሤት ወይስረይ ለነ። ጸልዩ ከመ እግዚእነ አምላክነ ይምሐረነ ወይሣሃለነ ወይትወከፍ ስእለተነ ወያፈጽመነ ዘንተ ሰሙነ በዳኅና ወሰላም ወያርእየነ ብርሃነ ትንሣኤሁ በፍሥሓ ወበሐሤት ወይስረይ። ጸልዩ ከመ እግዚእነ አምላክነ ይምሐረነ ወይሣሃለነ ወይትወከፍ ስእለተነ ወያፈጽመነ ዘንተ ሰሙነ በዳኅና ወሰላም ወያርእየነ ብርሃነ ትንሣኤሁ በፍሥሓ ወበሐሤት ወይስረይ። ኪርያላይሶን። ናሁ በግዑ ለእግዚአብሔር ዘየአጥት ኃጢአተ ዓለም። ዘጾረ ሕማማተ መስቀል በእንተ ወአግዓዘነ እመርዑተ ኃጢአት ወአንገፈነ እምእደ ሰይጣን በደሙ ክቡር ወመስቀሉ ማሕየዊ። ንትወከፍ ኀቤከ ጻማነ ወተወከፍ እንከ ጸሎተነ ወቀጥቅጥ ኃይሎ ለጸላኢ ታሕተ እገሪነ ወብትክ እከየ መስገሬ እንተ ትጽዕነነ ወአፈጽመነ ዛንተ ሰሙነ በዳኅና ወበሰላም። አርእየነ ብርሃነ ትንሣኤ ቅዱስ በፍሥሓ ወበሐሤት በስእለታ ወአስተብቍዖታ እንተ ትገብር በእንቲአነ እግዝእትነ ኵልነ ማርያም ወጸሎተ ኵሎሙ ቅዱሳን ወሰማዕታት ለዓለመ ዓለም አሜን። 12 አቡነ ዘበሰማያት 41 ጊዜ እንችላለን። ያኀሥሠከ ወይፈጥር ይበሎሙ። ሑሩ በልዋ ለዛቲ ፍልስምና ወአወፅአ አጋንንተ ወእሁድ ወሕያዋን ወይጌሠሙ ወበሣልስት እፈጽም ወአፍርዮሙሰ። ወጌሠመ ሀሎኩ ወበሣልስት አሐውር። እስመ ይክል ይደልዎ ለነቢይ መዊት በአፍአ ዘእምድረ በኢየሩሳሌም። ኢየሩሳሌም ኢየሩሳሌም እንተ ትቀትልዮሙ ለነቢያት ወትወግርዮሙ ለሐዋርያት እለ ተፈነዉ ኀቤኪ ሚመጠነ ፈቀድኩ አስተጋብኦሙ ለደቂቅኪ ከመ እንተ ታስተጋብእ ደርሆ እጐሊሃ ታሕተ ክነፊሃ ወአበይክሙ። ወናሁ ይትኀደግ ለክሙ ቤትክሙ በድው። እብለክሙ ከመ ኢትሬእዩኒ እምይእዜ እስከ ሶበ ትብሉ ቡሩክ ዘይመጽእ በስመ እግዚአብሔር። ጸልዩ በእንተ ዛቲ። ዘሆሴዕ ነቢይ በረከቱ ትኩን ምስሌነ ለዓለመ ዓለም አሜን። ወአንተኒ እስራኤል ኢትዕበድ ወአንተኒ ይሁዳ ኢትሑር ገልገላ ወኢትዕርግ ቤተ አቡህ ወኢትምሐል በሐሰት በስመ እግዚአብሔር ሕያው። እስመ ከመ እጕልት እንተ ታረብት ከማሁ ሀርበት ኤፍሬም። ወናሁ ይእዜ ይሬዕሙ እግዚአብሔር ከመ አባግዕ ውስተ ጺኦት። ከማሁ ኤፍሬም አፍቀረ ጣዖት ወሤመ ሎቱ ዕቅፍት አብደሮሙ ለከናኔዎ ዘምው አብደሩ ኀሳረ በእከዮሙ ወበዕልወተ ነፍሶሙ እንተ ይእቲ መንፈሰ ዝሙት ኢተኀፈሩ በመሥዋዕቲሆሙ። ስምዑ ዘንተ ካህናት ወአጽምእዎ ቤተ እስራኤል ወስምዑ ቤተ ነጋሢ። እስመ በእንቲአክሙ ውእቱ ዝንቱ ኵሉ ኵነኔ እስመ መሥገርት ኮንክሙ ለዘያስተሐይጽ ወከመ መሥገርት እንተ ሰፍሑ ያሠግሩ ባቲ እለ ይንዕዉ ነዐውር ተከሉ። አንሰ ነቢይ ወገሠጽክሙ ወኢገሠጽክሙ ወአነ አመርክዎ ለኤፍሬም ወእስራኤልኒ ኢርሕቀ እምኔየ። እስመ ይእዜ ዘመወ ኤፍሬም ወረኵሰ እስራኤል። ወረኵሰ እስራኤል ወኢሜጥዎ ልቦሙ ከመ ይግብኡ ኀበ አምላኮሙ። እስመ መንፈሰ ዝሙት ላዕሌሆሙ ውእቱ እሙንቱሰ ኢያእመርዎ ለእግዚአብሔር ወኀሰሩ ለእስራኤል ወጽእለቱ ቅድመ ገጹ። ወይደክሙ እስራኤል ወኤፍሬም በጌጋዮሙ ወይደዊ ይሁዳኒ ምስሌሆሙ። ምስለ አልህምት ወአባግዕ ኅቡረ ወየሐውሩ የኀሥሥዎ ለእግዚአብሔር ወኢይረክብዎ። እስመ ኀደጎሙ እስመ ዐለውዎ ለእግዚአብሔር ወተናከርዎ ወከመ ውሉደ ነኪር ኮንዎ። ወናሁ ይእዜ ይበልዑ አምኵሕ ለርእስቶሙ። ወካዕበ ይቤ ዝንቱ ቅዱስ ቴዎፍሎስ ሊቀ ጳጳስ በውስተ ኀብር ሃይማኖት ዘ24። ተወልደ ከመ ሰብእ እምድንግል ወኮነነ ዘመደ በኵሉ አግብርት ዘዚአነ እንበለ ኃጢአት ባሕቲታ። ሶበ በጽሐ በአርአያ ነኪር ወመንክር በአስተርእዮቱ ባረከ ዲበ ህላዌ እጓለ እመሕያው። ወካዕበ ይቤ ቅዱስ ቄርሎስ ሊቀ ጳጳስ ዘእስክንድርያ፣ ይደልወነ ናፍጽም ማእከለ ጉባኤነ መሪረ ንባብ ወግዝፈ ልብ ከመ ትእዛዘ እግዚአብሔር ቃል ወህላዌ መለኮት ተዐገሠ መከራ። ንብል ዘንተ ነገረ ከመዝ በሠናይ ትምህርት ርቱዕ ወነአምር ጥቀ ለዝንቱ ፍጡነ። ወንሕነ ንቤ እስመ ሰማዕታት ከዊኖሙ ፍጹማነ ኀርዩ ሎሙ ኵሎ ሕማማተ ሶበ ፈቀዱ ገድለ ሠናየ ወጾሩ ገድሎሙ ወዐቀቡ ሃይማኖተ ወነሥኡ አክሊለ ዘያሠምሮ ለእግዚእነ ክርስቶስ። ይእዜኒ ሶበ ይእኅዝ አሐዱ ተዋሥኦ መንገሌነ እንዘ ይብል ቦኑ አመ መተሩ ሥጋሆሙ በሐጺን ለቅዱሳን አውዐዮሙ በእሳት ወሶበሂ አሰርዎሙ በሰናስል አመ ነሥእዎሙ ቦኑ ረከባ ነፍሳቲሆሙ ዘንተ ኵሎ ምስለ ሥጋ አው ነፍሳትኒ ዐደውያ በእሳት ወተመትራ በአስይፍ። ወንሕነ ንብል በእንቲአሆን ከመ እማንቱ ኢመጽአ ሕማመ ሥጋ ወኢረክባ ዘንተ ኵነኔ ዐቢይ ወሶበሂ ያውሥአነ እንዘ ይብል እመሰ እማንቱ በህላዌሆን ባሕቲቶ ኢነሥኣ አክሊላተ በእንተ ዘኢተወክፋ ሕማመ ሥጋ ንሕነኒ ናውሥኦ ነገረ ጽብእ ወንብል ኢንኀድጎን ብፁዓት ባሕቲቶን እምሕማመ ሥጋ ዘሐመ ወሥጋኒ አኮ ዘካልእ አላ ዘዚአሆን። ወዝንቱ ኢኮነ ትምህርት ወጽዕለት ውእቱ ከመ ይትበሀል እስመ ህላዌ መለኮት ሐመ አው ተያኀዘ ምስለ ሥጋ ዘከመ ንባበ አይሁድ ወንባበ ረሲዓን። ለነሰ ዘይፈድፍድ ትምህርተነ ለነሰ ዘይፈድፍድ ትምህርተነ ወኂሩተነ ንእመን እስመ ቃል ተዐገሠ ሕማማተ ሥጋሁ ከመ ዘሎቱ ባሕቲቱ እንዘ የሐምም በመለኮት ወእንዘ ዘይመጽእ እምሥጋ ወሕማም። በረከቶሙ ለእሉ መምህራን የሀሉ ምስሌነ ለዓለመ ዓለም አሜን። ተአምሪሃ ለእግዝእትነ ቅድስት ድንግል በክልኤ ማርያም ወላዲተ አምላክ ጸሎታ ወበረከታ የሀሉ ምስለ ኵልነ ሕዝበ ክርስቲያን ለዓለመ ዓለም አሜን። ስምዑኬ ዘከመ አድኀነታ ለከነናዊት በትንብልናሃ። ወሀለወት አሐቲ ብእሲት እምአንስተ መኳንንት ዘሮም። ወመጽአት በሌሊተ ትንሣኤ ወፈቀደት ትባእ ኀበ መቃብሪሁ ለእግዚእነ ኢየሱስ ክርስቶስ ፈጣሬ ኵሉ ዓለም በኅቡእ። ወሶበ ቀርበት ኀበ ሆሀት ረከበታ እግዝእትነ ቅድስት ድንግል በክልኤ ማርያም ወላዲተ አምላክ ገጸ በገጽ ወትቤላ ኢትባኢ ኀበ ዝ ሆሀት እስመ ኢአመንኪ ሃይማኖተ ፍጹመ በቅድስት ቤተ ክርስቲያን እንተ ሐዋርያት እስመ ከነናዊት አንቲ። ወአምነት በጊዜሃ ወተመጠወት ሥጋሁ ወደሙ ለክርስቶስ። ወሶቤሃ ቦአት ኀበ መቃብር ወአልቦ ዘከልኣ። ርእዩኬ አባግዐ ምስጢሩ ለእግዚአብሔር እለ ትትረአዩ ውስተ ጺኦተ ወንጌሉ ቅዱስ ወተሰቀዩ እምፈለገ ሕጉ ዘይየብስ ዘከመ ሜጠታ ለከነናዊት ውስተ ሃይማኖት ርትዕት ኢያጽንሐታ አሐቲ ዕለት አላ አብአታ ውስተ መቃብረ ወልዳ ከመ ትትመጦ እማዕደ ሕይወት ሥጋሁ ወደሙ ለክርስቶስ እግዚእነ ለስርየተ ኃጢአት። ለያፍጥንኬ ኃጥእ ዘከማየ ስኢለ ኀቤሃ ከመ ትሚጦ እምፍኖተ ስሕተት ወትምህሮ ፍኖተ መንግሥተ ሰማያት ኀበ ይበውኡ ጻድቃን በትፍሥሕት። ጸሎታ ወበረከታ የሀሉ ምስለ ኵልነ ሕዝበ ክርስቲያን። ተአምር ወመንክር ዘገብረ እግዚእነ ወአምላክነ ወመድኃኒነ ኢየሱስ ክርስቶስ ዘከመ ነገሮሙ ለአርዳኢሁ ምጽአተ ወዕርገተ። ወበእንተዝ ይትሀየዩ ሥርዓተ መከራ ወይንቅሁ እምንዋመ ሀኬት። ሣህሉ ወምሕረቱ የሀሉ ምስለ ኵልነ ሕዝበ ክርስቲያን። ተዐቀቡ ኦ አኀውየ እምዘይመጽእ ላዕሌክሙ በደኃሪ መዋዕል። አእምሩ እስመ አሜሃ ይመጽእ ጽሬት ወንድፈት። አሜሃ ብዙኃን ይክሕዱኒ እምነ ምንዳቤ ወትካዝ ይበጽሖሙ። ንቅሁ እምንዋመ ሀኬት ወአብርሁ መሃትዊክሙ ወአስተዳልዉ ንዋየ መርዓ ወመጺኦ መርዓዊ ይርከብክሙ እንዘ ኢድልዋን አንትሙ ለመርዓ። ተሣየጡ ለክሙ ቅብአ በእንተ መሃትዊክሙ እስመ ኢተአምሩ ጊዜ ይመጽእ መርዓዊ በሰዓተ ሌሊት። ንቅሁ ወኢትኑሙ ነዋኅ ከመ ኢይምጻእ ሰራቂ ወይበርብር አብያቲክሙ ወየኀድግሙ ነዳያን። ኢትኩኑ ከመ ኢትትኰነኑ። አእምሩ ከመ ይመጽኡ በደኃሪ መዋዕል ዘየአምዑ ብየ በአፉሆሙ ወይረስዩኒ ፍጡነ ከመ ክቡር። ኢትትልዎሙ ወኢትክሕዱ ስምየ። አሌ ሎቱ ለዘይክሕድ ስምየ አነሂ እክሕዶ በቅድመ መላእክትየ አመ እነብር ዲበ መንበረ ክብርየ ወስብሐትየ። ወዓዲ ክህዶ በቅድመ አቡየ ከመ የአምር አነ በቅድመ ኵሉ እጓለ እመሕያው። አማን እብለክሙ ከመ ኢይረክባ ሐሰተ ሰዶም ወገሞራ እምዘይክህደኒ። ብፁዕ ዘነስሐ እምኃጢአት በእንተ ስምየ። አነሂ አነብሮ ምስለ ፍቁራንየ ወእረስዮ ምስለ ሰብአ ተድላ። ብፁዕ ዘሞተ በእንተ ስምየ በፍቅርየ ወእረስዮ ይስርር ላዕለ ደመና ከመ ይትቀበለኒ አመ ዕለተ ደይን። ወአመ እመጽእ እኰንን ሕያዋነ ወምዉታነ ይትቀበልዎ መላእክትየ ወይጸውርዎ በአክናፊሆሙ እስከ ያበጽሕዎ ኀቤየ። ብፁዕ ዘሞተ ዐቂቦ ትእዛዝየ እስመ ይበልዐኒ ሥጋሁ ወአዕጽምቲሁ። አነቅዕ እምኔሁ አፍላገ ወመድኃኒት ወእሬሲ ጻእ። ወእምአዕጽምቲሁ ማየ ፈውስ ለድውያን። ብፁዕ ዘሞተ በእንተ ስምየ እስመ እረስዮሙ ለአጋንንት ይትዐየዩ እምኔሁ ወዲበ አዕጽምቲሁ ይትሐነጻ አብያተ ክርስቲያናት ከመ ይሰባሕ ስምየ በውስቴቶን። ኵሉ ዘየአምን ብየ ወይጸንዕ በሃይማኖት ኢይትሐጐል ለዝሉፉ። ሣህሉ ወምሕረቱ የሀሉ ምስለ ኵልነ ሕዝበ ክርስቲያን። አምላኪየ ወረዳኢየ ወእትዌከል ቦቱ እስመ ውእቱ ይባልሐኒ እመሥገርት አዊት እምነገረ ደንግፅ። ዕቁ ርእሰክሙ ኢታክብዱ ልበክሙ በበሊዕ ወበስታይ ወበፈጊዕ ወበሐልዮ መንበር ወትበጽሕክሙ ይእቲ ዕለት ግብት ከመ መሥገርት እንተ ትወርድ ዲበ ኵሎሙ እለ ይነብሩ ዲበ ምድር። ትግሁ እንከ በኵሉ ጊዜ ከመ ትክህሉ አምስጦ በጸሎትክሙ እምነ ዝንቱ ኵሉ ዘይመጽእ ወትቁሙ ቅድሜሁ ለወልደ እጓለ እመሕያው። ወኮነ መዓልተ ይሜሀር በምኵራብ ወሌሊተ ይወፅእ ወይበይት ውስተ ደብረ ዘይት ዘስሙ ኤልዎን። ወኵሉ ሕዝብ ይገይስ ኀቤሁ ውስተ ምኵራብ ያጽምዕዎ ቃሎ። ድኅረ ወንጌል ከመ ዐቃቤ ሥራይ ወገባሬ መድኃኒት ዘይፌውስ ክርስቶስ አምላክነ ይቤ እስመ በብዝኀ መብልዕ ይከብድ ልብ ወይጸርዕ ኃይል እምሥጋ። ወካዕበ ዐላዊት ታመጽእ ላዕለ ብእሲ እኪት ብዙኃት ወትሰድድ እምላዕሌሁ ፍርሃተ እግዚአብሔር እስመ የኀንቆ ነፍሶ እኩይ ወይትሀከይ በፍኖተ መድኃኒት ወይመጽእ ላዕሌሁ መኰንነ ሞት ከመ መሥገርት ዘትኩን ለንዒሙ። ወትግሁ አንትሙሂ እንከ ወግሙሩ ፍሬ ዘይደሉ ለጽድቅ ወለንስሕ ከመ ትቁሙ ቅድሜሁ ለመኰንን ኢየሱስ መድኅን። ወኮነ ይሜህሮሙ ለሕዝብ በምኵራብ ወሌሊተሰ የዐርፍ መካነ ዕረፍቱ ውስተ ደብረ ዘይት። ወመዓልተ ይመጽእ ኢየሩሳሌም ወይገይሱ ኀቤሁ ኵሎሙ ሕዝብ ወይስምዑ ትምህርታቲሁ ዘምልኡላት እምንሑታት። ወእምእልክቱ እለ ይሰምዑ ትምህርታቲሁ ይገስጹ ኀበ ነቅዑ ወይሰትዩ እምኔሁ ማየ ጥዑም። በከመ ይቤ መጽሐፍ እንተ ስምዐ ኮነ በእንተ ምጽአቱ እስመ ውእቱ መብልዐ ዘኢይማስን ዘይሴሲ ለኵሉ ዘየአምን ቦቱ። ክርስቶስ መድኃኒነ መጽአ ወሐመ ወበሕማማቲሁ አድኀነነ። ወበ9 ሰዓት ዘሆሴዕ ነቢይ በረከቱ ትኩን ምስሌነ ለዓለመ ዓለም አሜን። ዝርኡ ለክሙ ጽድቀ ወዕርፉ ፍሬ ሕይወት ወምሕረት ወአኀትዉ ለክሙ ማኅቶተ ወጥበብ። ኀሥሥዎ ለእግዚአብሔር እስከ ይበጽሕ ማእረርቶቱ። ለምንት ትተክሉ ዐመፃ ወትቀስሙ ኃጢአተ ወትበልዑ ፍሬ ሞት። እስመ ተወከልኩ በሰረገላቲከ ኤፍሬም ወብዝኀ ሠራዊትከ ይትነሣእ ሞት ላዕለ ሕዝብከ ወይውደቁ ኵሉ አረፋቲከ ከመ ድቀ ሰሊማ ቤተ አሮቤል። ወመዋዕለ ቀትር ወነጽሑ እምላዕለ ውሉዳ። ከማሁ እገብረክሙ ቤተ እስራኤል ወበእንተ ኃጢአትክሙ በጽባሕ ይነጽሕዎ ለንጉሠ እስራኤል። እስመ ሕፃን ውእቱ እምእስራኤል። እስመ አነ አፍቀርክዎ እምግብፅ ጸዋዕክዎ ለወልድየ። ወበከመ ጸዋዕክዎሙ ከማሁ ርሑቀ እምኔየ። እሙንቱሰ ሥዑ ለበኣሊም ወለግልፎ ዐጠኑ። ቅድመ ወንጌል። እግዚአብሔር ይመይጥ ምክሮሙ ለአሕዛብ ወይመይጥ ሕሊናሆሙ ለሕዝብ ወያረስዖሙ ምክሮሙ ለመላእክት። ወምክሩሰ ለእግዚአብሔር ይሄሊ ለዓለም ወሕሊና ልቡኒ ለትውልደ ትውልድ። ወእንዘ ይነግሮሙ ዘንተ ይቤሎ አሐዱ ወእንዘ ይነግሮሙ ዘንተ ይቤሎ አሐዱ ፈሪሳዊ ከመ ይምጻእ ኀቤሁ ወበአ ወረፈቀ። ወርእዮ ፈሪሳዊ አንከረ እስመ ኢተሐጽበ እዴሁ ለመሲሕ። ወይቤሎ እግዚእ ኢየሱስ አንትሙሰ ፈሪሳውያን ይእዜ እንተ አፍአሁ ተሐጽብዎ ወታነጽሕዎ ለጽዋዕ ወለጻሕልኒ ወለኵሉ ንዋይ ወእንተ ውሱጥሰ ምሉእ ሐይደ ወእኩየ። ኦ አብድን አኮኑ ዘፈጠረ እንተ አፍአ ወእንተ ውስጥኒ ፈጠረ። ወባሕቱ ዘይትፈቀድሰ ሀብኡ ለምጽዋት ወኵሉ ንጹሕ ይከውነክሙ። አሌ ለክሙ ጸሐፍት ወፈሪሳውያን እለ ታበውኡ አስራት እዴሁ ለአሕዛብ ወለጤናታም ለኵሉ አሕማላት ወትጤወር ለጽድቅ ወለፍቅረ እግዚአብሔር ወዘንተኒ ርቱዕ ትገብሩ ወዝክትኒ ኢተኀድጉ። አሌ ለክሙ ጸሐፍት ፈሪሳውያን ወደልዋን እስመ ታፈቅሩ ነቢረ ፍጽም በውስተ አዕዋድ ወተአምኆ በውስተ ምስያጣት ወርእሰ ምርፋቃት በውስተ ምሳሐት። አሌ ለክሙ ጸሐፍት ፈሪሳውያን ወደልዋን እስመ አንትሙ ከመ መቃብር ዘይትዐወቅ ዘያንሶሱ ሰብእ ላዕሌሁ ወኢያአምሮ። አውሥአ አሐዱ እምጸሐፍተ ሀገር ወይቤሎ ሊቅ ዘንተ እንዘ ትብል ኪያነሂ ትጼልል። ወይቤሎ ለክሙ ለጸሐፍተ ሀገር አሌ ለክሙ እስመ ታጸውርዎ ለሰብእ ጾረ ክቡደ ወለሊክሙሰ ኢትትለክፍዎ በአሐቲ አጻብዕትክሙ ጥቀ ለውእቱ ጾር። አሌ ለክሙ ጸሐፍት ፈሪሳውያን እስመ ተሐንጹ መቃብሪሆሙ ለነቢያት እለ አበዊክሙ ቀተልዎሙ። አደምክሙኑ ምግባሮሙ ለአበዊክሙ ወለሊክሙ ሰማዕቶሙ እስመ ዘእሙንቱ ቀተሉ ወአንትሙ ተሐንጹ መቃብሪሆሙ። ወበእንተ ዝንቱ ትቤ ጥበቢሁ ለእግዚአብሔር ናሁ አነ እፌኑ ኀቤሆሙ ለነቢያት ወሐዋርያት ወይቀትሉ እምኔሆሙ ወይሰድዱ ከመ ይትበቀሎሙ በእንተ ደመ ኵሉ ነቢያት ዘተክዕወ እምፍጥረተ ዓለም እስከ ዛቲ ትውልድ ወእምደመ አቤል ጻድቅ እስከ ደመ ዘካርያስ ዘቀተልዎ በማእከለ ቤተ መቅደስ ወመሥዋዕ። እወ እብለክሙ ወይትኀሥሥዋ ወይትቤቀልዋ ለዛቲ ትውልድ። አሌ ለክሙ ጸሐፍተ ሀገር ወፈሪሳውያን እስመ ትነሥኡ መራሑተ ጽድቅ ወአእምሮ ወተኀብኡ ለሊክሙ ኢትበውኡ ወለእለሂ ይበውኡ ትከልእዎ በዊአ። ድኅረ ወንጌል በ9 ሰዓት። አምጽኡ ኀበ መስተሣህል ወመሐሪ ዘምሕረቱ ብዙኃት ነዊኀ መንፈስ ይኤዝዘነ ከመ ንኩን ድልዋነ አኮ በሥጋቲነ ባሕቱ አላ በአልባቢነ ካዕበ። ወሶበ አንከረ ፈሪሳዊ ሰአሎ ከመ ይብላዕ በኀቤሁ። ወሶበ ርእየ እንዘ ይበልዕ ኅብስተ ዘእንበለ ተጥህሮ ወአኀበ ዘተናገረ ምስሌሁ ሊቀ ወማእምረ ኵሎ እምቅድመ ኩነቱ። አንትሙሰ ፈሪሳውያን ታነጽሕዎሙ ለጽዋዕ ወለኰሳኵስ ወውስጦቶሙሰ ምሉእ እከየ ወምስጠተ ዐመፃ። ሀቡ ምሕረተ ወፍትሕ ጽድቅ ወኵሉ ይነጽሕ ለክሙ። ንሕነኒ ካዕበ ለንኩን እለ ምሕረት ለዘመደ እጓለ እመሕያው ዘፈጠሮ እግዚአብሔር። ሥጋቲኒ ወነፍሳቲኒ ናነጽሕ እምነውር ወታሕጻን ወእምኵሉ ኃጢአት። ክርስቶስ መድኃኒነ መጽአ ወሐመ ወበሕማማቲሁ አድኀነነ። በስመ አብ ወወልድ ወመንፈስ ቅዱስ አሐዱ አምላክ አሜን። ዘአሞጽ ነቢይ በረከቱ ትኩን ምስሌነ ለዓለመ ዓለም አሜን። ኀሥሥዎ ለእግዚአብሔር ወተሐይዉ ከመ ኢትንድድ በእሳት ቤተ ዮሴፍ ወትብልዎሙ ወየኀጥኡ ዘያጠፍእ ሎሙ እሳቶሙ ለቤተ እስራኤል። እግዚአብሔር ይነብር ውስተ ሰማይ ወያጸምዕ ፍትሐ ውስተ ምድር ዘይገብር ኵሎ ወያስተራትዕ ወይመይጣ ለብርሃን መንገለ መስዕ ወያጸልም መዓልተ ከመ ሌሊት ወይጼውዖ ለማየ ባሕር ወይክዕዎ ውስተ ገጸ ምድር። እግዚአብሔር እግዚእ ዘኵሎ ይመልክ ስሙ ዘያነሥእ ቅጥቃጤ ላዕለ ኃያላን ወያመጽእ ኀሣረ ላዕለ ዐጽዋን። እምኑኃ ጽልኡ ዘይጌሥጾሙ ወአስቆረሩ ቃለ ጽድቅ ወኢኰርዑ አርእስተ ነዳያን ወነሣእክዎሙ ሕልያነ በኀቤሆሙ ወኀረይክዎሙ አብያተ ሠናያነ ትሐንጹ ወኢትነብሩ ውስቴቶን ወትተክሉ ወይን መፍትው ወኢትሰትይዎ ለወይንክሙ። እስመ ርኢኩ ብዙኃ ኃጢአተክሙ ወዐቢየ ጌጋየክሙ። ተሀይድዎ ለጻድቅ ወትነሥኡ ቤዛ ወታቴክልዎ ለነዳይ በውስተ ፍኖት። በእንተ ዝንቱ ጠቢባን ያርምም ይእተ አሚረ እስመ እኩይ መዋዕሊሁ። ኅሡ ሠናየ ወአኮ እኩየ ከመ ተሐይዉ ከመ ሀሎ እግዚአብሔር ምስሌክሙ ዘኵሎ ይመልክ። እስመ ህየ ዐርጉ አሕዛብ ሕዝበ እግዚአብሔር ስምዐ እስራኤል ከመ ይገንዩ ለስምከ እግዚኦ። ወበእንተሰ ይእቲ ዕለት ወይእቲ ሰዓት አልቦ ዘየአምራ ኢመላእክተ ሰማይ ወኢወልድ ዘእንበለ አብ ባሕቲቱ። ዑቁ ትግሁ ወጸልዩ እስመ ኢተአምሩ ማእዜ መዋዕለ ጊዜሁ። እስመ ከመ ብእሲ ዘይነግድ ወየኀድግ ቤቶ ወይሁቦሙ ግብሮሙ ለአግብርቲሁ ለለአሐዱ እምኔሆሙ ወይኤዝዞ ለአፄዊነ ከመ ይትጋህ። ትግሁ እንከ እስመ ኢተአምሩ ማእዜ ይመጽእ በዓለ ቤት እመሂ ሰርክ ወእመሂ መንፈቀ ሌሊት ወእመሂ ጊዜ ይነቅሁ ሆራ ዶርሆ ወእመሂ ጸቢሖ ኢይምጻእክሙ ግብተ ወኢይርከብክሙ እንዘ ትነውሙ። ወናሁ እብለክሙ ለኵልክሙ ትግሁ። ወእስከ ሰኑይ መዋዕለ ፋሲካ በዓለ መጸለት። ወኀሠሡ ሊቃነ ካህናት መጻሕፍተ ይትመየንዎ ወይእኀዝዎ ወይቅትልዎ ወይቤሉ አኮ በበዓል ከመ ኢይትሀወኩ ሕዝብ። ኦሪት ዘፀአት። ወበሣልስ ወርኅ እምዘ ወፅኡ ውሉደ እስራኤል እምድኅረ ግብፅ በዛቲ ዕለት ወፅኡ ወሖሩ እምራፌድ ወበጽሑ ውስተ ገዳም ዘሲና ወኀደሩ ህየ መንጸረ ደብሩ። ወሙሴ ዐርገ ውስተ ደብረ እግዚአብሔር ወጸውዖ እግዚአብሔር ለሙሴ እምዲበ ደብር ወይቤሎ በሎሙ ለቤተ ያዕቆብ ወዜንዎሙ ለውሉደ እስራኤል ወአንትሙ ርኢክሙ መጠነ ገበርክምዎሙ ለግብፅ። ወነሣእኩክሙ ከመ ክንፈ ጉዛ ወአቅረብኩክሙ ኀቤየ። ወይእዜኒ ለእመ ሰማዕክሙኒ ቃልየ ወዐቀብክሙ ትእዛዝየ ትኩኑኒ ሕዝበ ዘጽድቅ እምኵሉ አሕዛብ እስመ ዚአየ ይእቲ ኵለንታሃ ምድር። ወአንትሙ ትኩኑኒ እለ መንግሥት እለ ትሠውዑ ሊተ ወሕዝብ ዘጽድቅ። ዘቃለ አይድዐዎሙ ለውሉደ እስራኤል። ወመጽአ ሙሴ ወጸውዐ ሊቃናተ ሕዝብ ወአይድዐዎሙ ኵሎ ቃለ ዘአዘዞ እግዚአብሔር። ወአውሥኡ ኵሎ ዘአዘዘነ እግዚአብሔር ንገብር ወንስማዕ። ወአዕረገ ሙሴ ቃለ ሕዝብ ኀበ እግዚአብሔር። ዘኢዮብ ጻድቅ በረከቱ ትኩን ምስሌነ ለዓለመ ዓለም አሜን። ወእደነ ተናገረ ኢዮብ ወተሰጥወ ወይቤ አንሰ አእመርኩ ከመ እምእዴየ ውእቱ ዘልፍየ ወአክበደ እዴሁ ላዕሌየ ወእገርየኒ። ምንተ ውእቱ ኃጢአትየ ዘየአምር ከመ እረክብ ወእብጻሕ እስከ ለዝሉፉ አእምር። ወንግርኒ እመቦ ዘገበርኩ ወኢያረምም አፉየ እንዘ እውቅስ። ወአአምር ሊተሂ ከመ ይሁቡኒ ፈውሰ ወለበውኩ ዘይሁቡኒ። ወእመሂ በብዝኃ ኃይል ይመጽእ ኢይገብር እንከ በመዓቱ ላዕሌየ እስመ ሣህል ወጽድቅ ኀቤሁ። ወኢያዕርፈኒ ለዝሉፉ እምኵነኔየ እስመ እገብእ ኀበ ቀዲሙ ወኢይሄሉ እንከ ወኢየአምር እንከ ደኃሪታ። እገብእ እንከ መንገለ ጸጋም ወኢይትመየጥ መንገለ የማን ወአልቦ ዘሬኢ ወፅአ። ወእደ አአምር ፍኖትየ ወፈተነኒ ከመ ወርቅ ወኢይወፅእ እምተግሣጹ። ወዐቀብኩ ፈናዊሁ ወኢተገሐሥኩ ወኢኀለፍኩ እምትእዛዙ። ወኀባእኩ ነገሮ ውስተ ሕፅንየ። ወመኑ ውእቱ ዘይትዋቀሶ በእንተ ኵነኔ? እስመ ውእቱ ፈቀደ ይገብር ወበእንተዝ አነሂ ጎባእኩ በእንቲአሁ ወተገሢጽየ ኀለይክዎ። ወበእንተዝ ደንገፅኩ እምቅድመ ገጹ። ኢኄልዮሂ ወኢይገርመኒ እግዚአብሔር መሰዎ ለልብየ ወዘኵሎ ይመልክ አጐጕአኒ። በአይቴ አእመርኩ ከመ ትመጽአኒ ጽልመት ወይፈድየኒ ቍማር ውስተ ገጽየ። ለምንት ይረስዐኒ እግዚአብሔር ለሰዓታትየ ወተዐደወ ኃጥኣን እምወሰኖሙ። ወመሰጡ ኖላዊ ምስለ መርዓቱ ወሄዱ አድገ እጓለ ማውታ ወአኀዙ ላህመ እቤር ወሚጥዎሙ ለድኩማን እምፍኖተ ጽድቅ። ወተጋብኡ ኅቡረ የዋሃነ ምድር። አኮኑ ከመ አእዱግ ውስተ ገዳም በእንቲአየ ወመጽአ ወኀደጉ ተግባሮሙ ወጥዕሞሙ እክል እምንእሶሙ። አኮኑ ገራህተ ዘኢኮነ ዚአሆሙ ዕርፈ እምቅድመ ሰዓቱ ወቀነይዎሙ ለባሕታውያን ዐጸደ ወይኖሙ እንበለ ዐስብ ወዘእንበለ ሲሳይ ተዐግለዎሙ ኃጥኣን ወለብዙኃን ዕሩቃን አብየትዎሙ ዘእንበለ ልብስ ወሰለብዎሙ ዐራዘ ነፍሶሙ። ወያርሕሶሙ ነፍኒፍ መጠለ ገዳም እስመ አልቦሙ ክዳን ወተከድኑ ጾላሕተ። ወመሰጡ እጓለ ማውታ እምውስተ ጥቡዕ። ወአሕመምዎሙ ለጽኑሳን ወገፍዕዎሙ ለጽኑሳን ወነጽሕዎሙ ወሄድዎሙ ለርኁባን አፍሕሞቶሙ ወአስራሕዎሙ ለምንዱባን ወተዐገልዎሙ ወኢያእመርዎ ለፍኖተ ጽድቅ ወሰደድዎሙ እምአብያቲሆሙ ወእምአህጉራቲሆሙ ወአግዐሩ ነፍሰ ሕፃናት። ፈድፋደ ለምንት ውእቱ ኢገሠጾሙ ለእሉ አምጣነ ሀለዉ ዲበ ምድር ወኢያእመርዎ ወኢርእይዋ ለፍኖተ ርትዕ ወኢሖሩ ውስተ ምርኅባ። ወአእሚሮ ምግባሮሙ መጠውዎሙ ውስተ እደ ጽልመት ወተረሰዮሙ ሌሊተ ከመ ሰራቂ። ዓይነ ዘማዊ ይጸንሕ ጽልመተ ወይብል አልቦ ዘይሬእየኒ ወይጼውር እምገጽ ወይከሪ አብያተ በጽልመት ወይከሪ አብያተ በጽልመት መዓልተሰ ይትኀብኡ ወኢይሬእዩ ብርሃነ። ወእምከመ ጽባሕ ይመስሎሙ ወእምከመ ጸብሐ ወእምከመ ጸብሐ ይመስሎሙ ለኵሎሙ ጽላሎተ ሞት እስመ ኢያአምሩ ሀከከ ዘይከውን ወይትሔዘቡ መዊተ። ወይጼልል ዲበ ገጸ ማይ ርጉም መክፈልቶሙ ዲበ ምድር ወይሬእዩ እንዘ ይየብሱ ተክሎሙ በዲበ ምድር። ወበርበሮሙ ለእጓለ ማውታ እለ ቦ ከመዝ ይዜከራ ሎቱ ለኃጢአቱ ወይጠፍእ ከመ ጌሚ መጠል ወይትፈደይ በከመ ገብረ ወይትቀጠቀጥ ከመ ዕፅ። ብህቡእ ኵሉ ዐማፂ ለመካንሂ ኢያሠነየ ወለእንተ ትውልድሂ ኢመሀረ። ወአንኀሎሙ በመዓቱ ለጽኑሳን ወተንሢኦ ኢተአመነ ለሕይወቱ። ወእመ ደወየ ኢይሴፎ ሕያወ ዳእሙ ይወድቅ ውእቱ በሕማም። ወለብዙኃን አመንደቦሙ በስምዔቱ ወይጸምእሂ ከመ ምሉቼ በውስተ ሕሩይ ወከመ ሰዊእ ዘይወድቅ ለሊሁ እምቀርሙ። ወእመ አኮ መኑ ውእቱ ይቤለኒ ሐሳዊ አንተ ወይሬእዮ ከመ ወኢምንት ለነገርየ። ትርጓሜ ኢዮብ። አአምር ከመ እምኔሁ ዘልፍየ እስከ ኀበ ይብል ወኢምንትኒ ለነገርየ ይቤ በመተርጕም። አንሰ አአምር ከመ እምኔሁ ዘልፍየ ይብል ዘንተ በእንተ ዘረከቦ ውስተ ንዋዩ ወደቁ ወሥጋሁ ወሰመዩ ለውእቱ ዘልፉ። በከመ ይቤ ጳውሎስ ሐዋርያ እስመ እግዚአብሔር ይጌሥጾሙ ለውሉድ ዘአፍቀረ ይቤ ወእዴሁ ከብደት ላዕለ ገዓርየ ይብል እስመ ኃይለ እግዚአብሔር ሙዓት ሕሊናተ ዘዚአሁ ላዕሌሁ እስመ ሰመያ ለኃይለ እግዚአብሔር እደ ይቤ ከመ ከብደት ዘውእቱ ተሰውጠት ላዕለ ሕሊናት ወገዓር ከመ ከልአቶሙ እምኔሁ ይቤ ወመኑ የአምር ከመ አነ እረክቦ እስመ ኢይበጽሕ ኀበ ፍጻሜት። ከሠተ ሎቱ እግዚእ ከመ ኵሉ ዘታሕተ አርዑተ ብሊ ንቱግ ውእቱ ወኢይበጽሕ ኀበ ተፍጻሜተ አሐዱሂ ዘእንበለ እግዚእነ ኢየሱስ ክርስቶስ። ወበእንተዝ ውእቱኬ ዲበ መኑ የአምር ከመ አነ እረክቦ ዝውእቱ ዝንቱ ትዕግሥት ዘተዐገሥክዎ እስከ ይሬስየኒ ድሙረ ምስለ እለ አምኑ በክርስቶስ ወፈጸሙ። ይቤ አነ አአምር ኃይለ ዘይቤለኒ ያኤምር ከመ እግዚአብሔር ወሀቦ ዕሴተ ላዕለ ተጋድሎቱ ወአሚኖቱ። ሶበ ጸላኢ የሐውስ ውስቴታ ሕሊናተ ይትሔዘብ ኪያሃ ከመ ሠናይት ይእቲ። ከመ ያስፍጦ ባቲ። ወኮነት ኃይል እንተ ውስቴቱ ትኤምሮ ከመ እምጸላኢ ይእቲ። ይቤ ወኢያመጽእ ላዕሌየ ኃይለ ዐቢየ ወኢይትመዓዕ ላዕሌየ በመዓት። ዝውእቱ ኢየኀድገኒ ከመ እትንዐተል ወእክሕዶ። ይቤ ወይመጽእ ኵነኔየ እስከ ለዝሉፉ። ዝውእቱ ከመ ዝንቱ ትዕግሥት ዘተዐገሥክዎ ይሰጣሕ እስከ ማኅለቅቱ ለዓለም እስመ ኵነኔ ሕማማት ውእቱ ዘረከቦ። በከመ ይቤ በወንጌል እስመ እምቃላቲከ ትጸድቅ ወትኴነን። ዝውእቱ ተሐምም በእንቲአሁ። ይቤ ኢየአምር ድኅሪትየ እስመ ውእቱ ኮነ ይደነግፅ። በእንተዝ ኵሉ ከመ ይብጻሕ ለዝሉፉ። ይቤ እገብእ ጸጋመ ወኢያደምዕ። ዘንተ ይቤ በእንተ ጸላእቱ እለ ይትቃረንዎ በእንተ ምግባራተ እኩያት። ወባዕዳንሂ እስመ ይሰመዩ እሙንቱ ጸጋመ። ወእግዚእነ ኢየሱስ ክርስቶስ ይቤ ያቀውም አባግዐ በየማኑ ወአጣሌ በጸጋሙ። ዝውእቱ ዲያብሎስ ወዘይተሉ ፈቃዶ። ይቤ ወኢያደምዕ ይብል ከመ ውእቱ ኢተአዘዘ በምግባራቲሆሙ ወኢተገመነ በፍናዊሆሙ። ይቤ ሰወረ የማነ ወኢይሬኢ ይብል በእንተ መላእክት እስመ እግዚአብሔር ልዑል ከበቶሙ እምእጓለ እመሕያው። አላ እመቦ ዘሖረ በፍናዊሆሙ ወገብረ ፈቃዶሙ እምከመ ኢነጸሮሙ ዘበሕዋስ ያጼሪ እንከ ልቡናሁ ከመ ይርከቦሙ ወይሰብክ ከማሁ። ለእመ ኮነት ኵነኔሁ ከመዝ መኑ ይክል ይትቃወም? ወዘይፈቅድ ውእቱ ዘይገብሮ። ይብል በእንተ ውእቱ ከመ ብእሲ ለእመ መጽአ ላዕሌሁ ኵነኔ እምኵነኔያተ እግዚእ ይትዐገሥ ላዕሌሃ ወየአኵቶ ሎቱ ለዝሉፉ ወኢይትቃወም ዘበተአንትሎ አው ሕሊና አላ ይረሲ ህየንተ ውእቱ ጸሎተ ወተማህልሎ ከመ የሀቦ ህየንተ ውእቱ ትዕግሥተ እስመ ዘይፈቅዶ እግዚአብሔር ወዘይገብሮ ውእቱ። ይቤ ወበእንተ ምንት ትትከበት ዛቲ እከይ እምእግዚእ? ሶበ ርእየ ትዕግሥተ እግዚእ በእንተ ኃጥኣን ወበእንተ እለ ይወፅኡ እምትእዛዛቲሁ ተሐዝቦተ ጽድቅ ከመ ምግባሮሙ ስውርት እምእግዚእ በእንተ ዘይትዔገሥሙ ዘይትዔገሦሙ እግዚእ ለኃጥኣን ወይጸንሖሙ እስከ ይግብኡ ኀበ ሠናይ። በስመ አብ ወወልድ ወመንፈስ ቅዱስ አሐዱ አምላክ። ትእዛዝ ይትጋብኡ ካህናት ውስተ። እሺ። ከመዝ ይቤ እግዚአብሔር አይኑ ዝንቱ መጽሐፈ ኅድጋቲሃ ለእምክሙ ዘፈነውክሙ ላቲ ወለእሙ ይፈዲ ዕዳ ዘሤጥክክሙ። አኮኑ በእንተ ኃጢአትክሙ ሤጥክክሙ በእንተ ጌጋይክሙ ፈነውክምዋ ለእምክሙ። ናሁ መጻእኩ ወአልቦ ሰብእ ጸዋዕኩ ወአልቦ ዘተሰጠወኒ። ኢትክልኑ አድኅኖ እደየ ወኢይክልኑ ባልሖ። ናሁ በተግሣጽየ አነጽፋ ለባሕር ወአየብሶ ለአፍላግ ወይመውቱ ዓሣቲሆሙ በኃጢአ ማይ ወየኀልቁ በጽምእ። ወእገለብባ ለሰማይ በጽልመት ወአለብሳ ሠቀ። ዘኢሳይያስ ነቢይ በረከቱ ትኩን ላዕሌነ ለዓለመ ዓለም። ወአርኅው አናቅጻ ወይባእ ሕዝብ ዘየዐርግ ጽድቀ ወይትዌከፍ ርትዐ ወይትመሐፀን ሰላመ እስከ ለዓለም። ኪያከ ተወከልኩ እግዚኦ አምላክየ አምላክ ዐቢይ ዘለዓለም ዘአትሐትኮሙ ወአውረድኮሙ ለእለ ይነብሩ ውስተ አርያም ወትነጽሖን ለአህጉር ጽኑዓት ወታወርሶን እንከ ምድር ወይከድኖን እግረ የዋሃት ወትሑታን ወይከውን ፍኖተ ርቱዓን ለጻድቃን ወትጸይሕ ፍኖተ ራትዓን። እስመ ርቱዕ ውእቱ ፍኖቱ ለእግዚአብሔር ተወከልነ በስሙ ቅዱስ ወረከብነ ፍትወተ ነፍስነ። ወሌሊት ትገይሥ መንፈስየ ኀቤከ እግዚኦ አምላኪየ እስመ ብርሃን ትእዛዝከ ዲበ ምድር። ወተመሀሩ ገቢረ ጽድቅ እለ ይነብሩ ውስተ ዓለም እስመ ኀልቀ ኃጥእ ዘይትሜሀር ገቢረ ጽድቅ በዲበ ምድር ወይገብር ሠናየ። የአትትዎ ለኃጥእ ከመ ኢይርአይ ስብሐተ እግዚአብሔር። እግዚኦ ልዑለ መዝራዕቲከ ኢያእመሩ እምከመሰ አእመሩ ይትኀፈሩ። ቅንዓት አኀዞሙ ለአሕዛብ አብዳን ወይእዜኒ እሳት ትበልዖሙ ለፀር። እግዚኦ አምላክነ ሰላመ ሀበነ እስመ ኵሎ ወሀብከነ። እግዚኦ አምላክነ አጥርየነ። እግዚኦ ዘእንበሌከ ባዕደ ኢነአምር እስመ ኪያከ ንጼውዕ። ሙታንሰ ይሬእይዋ ለሕይወት ወዐቀብተ ሥራይኒ ኢይነሥኡ። በእንተዝ አምጻእኮሙ ወአጥፋእኮሙ ወአእተትከ ኵሎ ትዕቢቶሙ። ወስኮሙ እኪተ ለክቡራነ ምድር። እግዚኦ በምንዳቤ ተዘከርኩከ ወበኅዳጥ ሕማም ገሠጽከኒ። እስመ አንተ ውስተ ሕማም አንተ። አልጸቀት ለወሊድ ወአውየወት በሕማማ ከማሁ ኮነ ለፍቁርከ በእንተ ፈሪሆትከ። እግዚኦ ፀነስነ ሐመምነሂ ወወለድነሂ መንፈሰ አድኅኖትከ ዲበ ምድር ወይወድቁ እለ ይነብሩ ዲበ ምድር። ሙታንሰ ይትነሥኡ ወየሐይዉ እለ ውስተ መቃብር ወይትፌሥሑ እለ ውስተ ምድር። እስመ ጠል ዘእምኀቤከ ሕይወቶሙ ውእቱ ወታጠፍእ ምድሮሙ ለኃጥኣን። ሑር ሕዝብየ ወባእ ቤትከ ወጹር ኆኃተከ ወትባእ ኅዳጠ ምዕረ እንከ የሐልፍ መዓቱ ለእግዚአብሔር። ናሁ እግዚአብሔር ያመጽእ መቅሠፍተ እምነ መቅደሱ ዲበ እለ ይነብሩ ውስተ ምድር ወትከሥት ምድር ደማ ወኢትከድኖሙ ለቍሱላን። ውእተ አሚረ ይመጽእ እግዚአብሔር መጥባሕተ ቅዱሰ ዐቢየ ወጽኑዐ ላዕለ ከይሲ ወአርዌ ዘየአኪ እምከይሲ ወይቀትሎ ለከይሲ ዘውስተ ባሕር ውእተ ጊዜ። ዘሆሴዕ ነቢይ በረከቱ ትኩን ላዕሌነ ምስለ ኵልነ በረከቱ ትኩን ምስሌነ ለዓለመ ዓለም አሜን። ተመየጥ እስራኤል ኀበ እግዚአብሔር አምላክከ እስመ ደከምከ በጻማከ። ለምንት ትተክሉ ኃጢአተ ወትቀስሙ ፍሬ ሞት። አንሥኡ ወንሥኡ ሠናይተ ዘነዐስዮ ለእግዚአብሔር ፍሬ ከናፍርየ። ወኵሎ ዐሥርሂ ኢያድኅነን ወአፍራስኒ ኢንጽሕያን። ወንቤሎሙ እንከ አማልክቲነ ለግብረ እደዊነ። ወበእንተዝ ይሣሀል እጓለ ማውታ ወይፌውሶሙ ለሕማማቲሆሙ ወያፈቅሮሙ እሙነ። ወናሁ እመይጥ መዓትየ እምኔሆሙ ወእከውኖሙ ከመ ዝናም ለእስራኤል ወይሠርጽ ከመ ጽጌ ወይደነግፅ ሥረዊሁ ከመ ሊባኖስ ወይወፍሩ አዕጹቂሁ ወይከውን ከመ ዘይት ሥሙር ወመዓዛሁ ከመ ሊባኖስ። ወይትመየጡ ወይነብሩ ታሕተ ጽላሎቱ ወየሐይዉ ወይጸግቡ እምሥርናይ። ወይሠርጽ ከመ ወይን ዝክሩ ወከመ ወይነ ሊባኖስ። ለኤፍሬም ለምንት እንከ ሎቱ ጣዖት? ወናሁ አነ አድከምክዎሂ ወአነ አጽናዕክዎሂ ወአነ አፈርዮ ከመ ዘይት ሥሙር ወይትረከብ ፍሬሁ በኀቤየ። መኑ እንከ ጠቢብ ዘየሐልዮ ለዝንቱ ወመኑ ዘይሌብዎ ለዝንቱ ወአእምሮ? እስመ ርቱዓት ፍናዊሁ ለእግዚአብሔር ጻድቃን የሐውርዎን ወኃጥኣንሰ ይስእንዎን። ጥበበ ሲራክ በረከቱ ትኩን ምስሌነ ለዓለመ ዓለም አሜን። ሥርዋ ለጥበብ ፈሪሃ እግዚአብሔር ወአዕጹቂሃኒ ያነውኅ ወመዋዕለ ሕይወት ይክል መዓትም ወዓማፂ ጸዲቀ። እስመ በጊዜ ይትመዓዕ ይከውን ድቀቱ እስከ የኀልፍ ጊዜሃ። ተዐገሣ ለመዓት ወድኅረ ታስተፈሥሐከ እስከ ትረክብ ጊዜሁ። ኅባእ ነገረከ ወይትናገሩ ብዙኃን በጥበብከ ውስተ መዛግብቲሃ ለጥበብ ትምህርተ አምሳል። ያስቆርር ኃጥእ ለፈራሄ እግዚአብሔር። ለእመ ታፈቅራ ለጥበብ ዕቀብ ትእዛዛ ወእግዚአብሔር ይሁበከሃ ጥበብኒ ወአእምሮኒ። ፈሪሃ እግዚአብሔር ውእቱ ወፈቃዱኒ ሃይማኖት ወየዋሃት ኢትርሳዕ ፈሪሃ እግዚአብሔር ወኢትጸመድ በክልኤ ልብ እንዘ ትናፍቅ ወኢትደቅ ውስተ አፈ ሰብእ። ወዕቀብ ከናፍሪከ ወኢታዐቢ ርእሰከ ከመ ኢትኅሰር በከመ ኢትደቅ ነፍስከ ወይከሥተከ እግዚአብሔር ኅቡኣቲከ በማእከለ ብዙኃን ያወድቀከ። እስመ በፍርሃተ እግዚአብሔር ይመጽአከ ወምልኡ እጓላት ውስተ አልብከ። ሃይማኖተ አበው። ይቤ ቅዱስ ቴዎዳጦስ ኤጲስቆጶስ ዘእንቁራብ በውስተ ዝንቱ ድርሳን ዘደረሰ በእንተ ምንት ረሰየ ሕማመ እጓለ እመሕያው ከመ ዝንቱ ዘእንበለ ዳእሙ ፈቂዶ ያጥፍእ ሕማመ በሕማሙ ወያጠበልል ሞተ በሞቱ ወወለጠ ኵሎ በዝንቱ አምሳል በዘዚአሁ አምሳል በዝንቱ አምሳል ሞአ ባሕቲቶ ውእቱ ሕማም ወተዐገሠ ስቅለተ ወረሰየ ጥፍአተ ሎቱ ወለሕማምሂ ረሰየ ሎቱ ባሕቲቱ። ወአመ ኮነ ሕማም ለእግዚአብሔር ዝንቱ ሕማም ረከበ ሥልጣነ ዲበ ምድር ከመ ያብጥል ሕማማተ። ወህላዌሁ ለእግዚአብሔር ኢተወክፈ ሕማመ ወግብር በርእሱ አመ ረሰየ ሕማመ ሥጋ ለመለኮቱ አላ ሕማም ረከበ ኃይለ ወዘይመስሎ። ወሞትሂ ሶበ ኮነ ለእግዚአብሔር ቃል አብጠለ ሞተ ወእምድኅረ ሞቱሂ ነሠተ ሙዓተ ሞት። ወካዕበ ይቤ ቅዱስ ኤጲፋንዮስ ኤጲስቆጶስ ዘቆጵሮስ ንሕነሰ ነአምር ከመ መድኃኒትነ ከመ ሐመ በሥጋ እንዘ ኢየሐምም በህላዌ መለኮቱ ወውእቱ ቃል ዘወረደ እምሰማያት ወኮነ በሥጋሁ ዲበ ምድር ወደለዎ ከመ ይሕምም በሥጋሁ ሊተሂ ሊተሃሊ ከመ ውእቱ ምትሃት ዘአልቦቱ ሥጋ ዘበአማን አላ ባሕቱ ኵሉ አምሳላት ዘዘከረነ በእጓለ እመሕያው። ዘዘከርነ በእጓለ እመሕያው ወዓዲ ተወክፈ ሕማማተ ዘዘከርነ ዘውእቱ ንዋም ወረኃብ ወጽምእ ወድካም ወኵሎ አምሳለ ዘይትዐወቅ በህላዌ እጓለ እመሕያው በዝንቱ ኵሉ ዘረከቦ በትስብእት። ወዘይቤ ወንጌል ቅዱስ ናሁ ረከብናሁ ለማስያስ መጽሐፈ ሙሴ በእንቲአሁ በአይቴ ተረክበ ዘእንበለ ዳእሙ በህላዌ ዘዘከርነ ወዘይትዐወቅ ዘውእቱ አስተርእዮቱ በሥጋ ዘይትረከብ። ወእንተ ዘንተ ተብህለ እስመ መልአክ አኀዝዎ ወመጠወ ዘባኖ ለመቅሠፍት ወመልታሂቶ ለጥፍአት ወኢሜጠ ገጾ እምኅፍረተ ምራቅ ወበከየ ወተከዘ በኵሎ ዘተብህለ በእንቲአሁ ተወክፈ። ወመኑ ውእቱ ዘይክል ይቅሥፍ ቃለ እግዚአብሔር አው ይጥፍኦ አው ይውርቅ ውስተ ገጹ በህላዌ መለኮቱ ዘኢይትረከብ። እስመ ቃለ እግዚአብሔር ቀዳማዊ ተወክፈ ዘንተ አኮኑ በሥጋሁ ተወክፈ ሕማመ ወበመለኮቱሰ ዘኢየሐምም እንዘ ይትፈለጥ እምሥጋሁ ወበፈቃዱ ኍልቆ ለሕማማተ ከመ ዘሎቱ ዘከመ ደም ዘውስተ ልብሰ ብእሲ ወአኮ ደም ቅቡእ ዘይለብሶ ከማሁ እግዚእ ሐመ በሥጋ ወኢረከቦ ሕማም ለመለኮቱ አላ ኍልቆ ሕማማተ ከመ ዘሎቱ እስመ ተወክፎ በሥጋ አምላካዊ እስመ መለኮት ይትወሐድ ምስለ ሥጋ ከመ ይኩነነ መድኃኒተ በመለኮት ዘይትወሐድ ምስለ ሥጋሁ። በረከተ ጸሎቶሙ ለእሉ መምህራን የሀሉ ምስሌነ ለዓለመ ዓለም አሜን። ተግሣጽ ዘአቡነ አባ ሲኖዳ በረከቱ ትኩን ምስሌነ ለዓለመ ዓለም አሜን። ከመ ትትረከብ ምግባር ዘትመስል ሠናይት ወይእቲ እኪት ኀበ እግዚአብሔር። ወናሁ ሶበ ንኔጽር አሐደ ዘይገብር ኃጢአተ በውስተ መካናት ቅዱሳት ንትዐገሥ ላዕሌሁ ወንጹር ድካመ እስመ እግዚአብሔር ሶበ ተከለ ገነተ ኢነሥአ እምዕፀው ሠናያተ ባሕቲቶሙ አላ ዕፀወ እኩያተ ተከለ ቦቱ ወኢተከለ ቦቱ ዕፀ ዘእንበለ ፍሬ ወኢዕፀ ዘእኩይ ፍሬሁ ይኩን ዝንቱ ባሕቲቱ። ወእለሰ ድኅረ ገብሮ ወሤሞ ውስተ ገነት ሶበ ኀደገ ትእዛዞ ኢኀደገ ድኅረ ገብሮ ወሤሞ ውስተ ገነት ሶበ ኀደገ ትእዛዞ ኢኀደገ ወኢተዐገሦ አላ አውፅኦ እምገነት። ወበእንተ ዝንቱ አእምሩ ኦ አኀው ዘኢኮነ ሠናየ ኢትብልዑ። ቤተ እግዚአብሔር መካኖ እምሰብእ እኩያን ወእምሰብእ ሠናያን ከመ ካልኣት መካናት ዘይበልዑ ኃጥኣን ወዐማፅያን ሠናያን ወእኩያን። አላ ሶበ ይኔጽር አሐዱ እንዘ ይገብር ኃጢአተ ናውፅኦ እመካናት ቅዱሳን ፍጡነ። አነ አአምር ለእግዚአብሔር ምድር በምልዓ ወሶበ ንሬስዮ ለቤቱ ከመ ካልእት ምድር በምንት እንከ ናከብሮ ለቤቱ። እመሰ አነ ከመ እገብር ኃጢአተ እኪተ በከመ ይገብሩ ካልኣን እለ ይነብሩ ዲበ ምድር ወምንት ይሰምዩኒ ካህነ። እስመ ዝንቱ ይከውን ለነ ነዳይ። እስመ አሐዱ ይክል ይምላእ ቤትከ ርስሐተ ዘእንበለ ፈቃድከ ወወዓልተ ንጉሥኒ ኢይትሀበሉ ይጸውዑ ይባኡ ኵሉ አሐዱ አሐዱ ውስተ ጽርሐ ንጉሥ እምእለ ይገብሩ ፈቃዶ ወእለ የአብዩ። ለእመ ገብሩ ዘንተ በተዐድዎ ይደልዎሙ ዐቢይ ኵነኔ እስከ ለሞት። ተአምሪሃ ለእግዝእትነ ቅድስት ድንግል በክልኤ ማርያም ወላዲተ አምላክ ጸሎታ ወበረከታ የሀሉ ምስሌነ ለዓለመ ዓለም አሜን። ዘከመ ጸለየት እግዝእትነ ቅድስት ድንግል በክልኤ ማርያም ወላዲተ አምላክ ወትቤ፦ ኦ እግዚእ ኢየሱስ ክርስቶስ ወልደ እግዚአብሔር ልዑል ዘይገብር ኵሎ ዘፈቀደ በሰማይኒ ወምድርኒ ባርካ እግዚኦ ለይእቲ መካን ኀበ ይትገበር በዓል በስመ ዚአየ ተወከፍ ጸሎትየ ወባርክ ርስተከ ሕዝበከ ወመሲሐከ እለ ይቀርቡ ለከ መሥዋዕተ በስመ ዚአየ። ወአውሥአ እግዚእ ኢየሱስ ክርስቶስ ወይቤላ፦ ናሁ ገበርኩ ለኪ እምይእዜሰ ተፈሥሒ እስመ ተወከፍክኒ እምኀቤየ ኵሎ ሀብተ እምኀበ አቡየ መንፈስ ቅዱስ ወኵሎ ዘይዜክር ስመኪ ወይጼውዕ ኢይማስን በኀበ ዝ ዓለም ወኢበከያኒ አላ ይረክብ ጸጋ በኀበ አቡየ ዘበሰማያት። ወእምዝ ተመይጠ እግዚእነ ኢየሱስ ክርስቶስ ኀበ ጴጥሮስ ወይቤሎ፦ ናሁኬ በጽሐ ጊዜ አንብቦ ወዘምሮ። ወእምዝ ኀደገ ጴጥሮስ ያነብብ ወይዘምር ምስለ መላእክት። ውእቱ ጊዜ ሠረቀ ዲበ ገጻ ለቅድስት ዐቢይ ብርሃን ወአንሥአት እደዊሃ ወባረከቶሙ ለአርድእት። ወእምዝ ሰፍሐ እደዊሁ ለእግዚእነ ኢየሱስ ክርስቶስ ወተመጠወ መንፈሳ ወሶቤሃ ተፈልጠት እምሥጋሃ ወመልአ ውስተ ውእቱ መካን ብርሃን ዐቢይ ወወፅአ ጼና መዓዛ ሠናይ ዘአልቦ ከማሁ። ወወፅአ ቃል እምሰማይ ዘይብል፦ ብፅዕት አንቲ ንግሥት ወቡርክት እምአንስት። ወሰገደ ጴጥሮስ ምስለ አርድእት ታሕተ እገሪሃ ለቅድስት ድንግል። ወእፎኬ መድምም ክብር ዘውድስት በአፈ አብ ወወልድ ወመንፈስ ቅዱስ ወስብሐት በአፈ መላእክት ወሰብእ። ጸሎታ ወበረከታ የሀሉ ምስሌነ ለዓለመ ዓለም አሜን። በኵሉ ሥርዓት ከመ ቀዳሚ። ኵልክሙ አብያተ ክርስቲያናት ከመዝ አክበሮሙ። ከመዝ አክበሮሙ። ለኦሪት ወለነቢያት። ለኦሪት ወለነቢያት። በወንጌለ መንግሥት። በወንጌለ መንግሥት። እንዘ ይብል ክርስቶስ። እንዘ ይብል ክርስቶስ። ወልደ ዳዊት። ወልደ ዳዊት። አማን አሜን። አሜን አሜን እብለክሙ። እስከ አመ የኀልፍ። እስከ አመ የኀልፍ። ሰማይ ወምድር። ሰማይ ወምድር። የውጣ። የውጣ። እንተ አሐቲ ህርመታ። እንተ አሐቲ ህርመታ። ወአሐቲ ቅርጸታ። ወአሐቲ ቅርጸታ። ኢተኀልፍ እምኦሪት ወእምነቢያት። ኢተኀልፍ እምኦሪት ወእምነቢያት። እስከ ሶበ ኵሉ። እስከ ሶበ ኵሉ። ይትገበር። ይትገበር። ወይከውን። ወይከውን። ይቤ። ይቤ። እግዚእ። እግዚእ። ዘበዕብራይስጢ ልሳን። ዘበዕብራይስጢ ልሳን። በወንጌለ ማቴዎስ። በወንጌለ ማቴዎስ። ብርሃን ዘእምብርሃን። ብርሃን ዘእምብርሃን። ሃሌሉያ፣ ሃሌሉያ፣ ሃሌሉያ። ስምዕዎ ለእግዚእነ ኩልክሙ አብያተ ክርስቲያናት ከመዝ አክበሮሙ ለኦሪት ወለነቢያት በወንጌለ መንግሥት እንዘ ይብል ክርስቶስ ወልደ ዳዊት። አሜን አሜን እብለክሙ እስከ አመ የኀልፍ ሰማይ ወምድር የውጣ እስከ አሐቲ ህርመታ ወአሐቲ ቅርጸታ ኢተኀልፍ እምኦሪት ወእምነቢያት እስከ ሶበ ኵሉ ይትገበር ወይከውን። በስመ አብ ወወልድ ወመንፈስ ቅዱስ አሐዱ አምላክ። ምንባብ ዘ9 ሰዓት ኦሪት ዘልደት። ወነሥኦ እግዚአብሔር ለእጓለ እመሕያው ዘገበሮ ወሤሞ ውስተ ገነት ከመ ይትገበራ ወይዕቀባ። ወአዘዞ እግዚአብሔር ለአዳም ወይቤሎ እምኵሉ ዕፅ ዘሀሎ ውስተ ገነት ብላዕ ወእምዕፅ ዘያርእይ ወያሌቡ ሠናየ ወእኩየ ኢትብላዕ እምኔሁ እስመ በዕለተ ትበልዕ እምኔሁ ሞተ ትመውት። ወይቤ እግዚአብሔር ኢኮነ ሠናየ ለእጓለ እመሕያው ይነብር ባሕቲቶ አላ ንግበር ሎቱ ቢጸ ዘትረድኦ። ወገበረ እግዚአብሔር ዓዲ አራዊተ ገዳም ወገብረ እግዚአብሔር ዓዲ አራዊተ ገዳም እምድር ወኵሎ አዕዋፈ ሰማይ ወአውፅኦሙ ኀበ አዳም ከመ ይርአይ ወምንተ ይሰምዮሙ። ወኵሉ ዘሰመዮሙ አዳም ለነፍሰ ሕይወት ውእቱ ይኩን ስሞሙ። ወሰመየ አዳም ኵሎ አስማቲሆሙ ለኵሉ እንስሳ ወአዕዋፈ ሰማይ ወለኵሉ አራዊተ ገዳም። ወለአዳምሰ ኢተረክበ ሎቱ ረዲኤቱ ዘከማሁ። ወአምጽአ እግዚአብሔር ድቃሰ ላዕለ አዳም ወኖመ። ወነሥአ እግዚአብሔር አሐደ እምዐጽመ ገቦሁ ወመልአ ሥጋ መካና። ወነደቃ እግዚአብሔር ለይእቲ ዐጽመ ገቦሁ እንተ ነሥአ እምአዳም ወረሰያ ብእሲተ ወአምጽአ ኀበ አዳም። ወይቤ አዳም ሶቤሃ ዛቲ ዐጽም እምዐጽምየ ወሥጋ እምሥጋየ ለትኩነኒ ብእሲትየ እስመ እምታ ወፅአት ይእቲ። ወበእንተ ዝንቱ የኀድግ ብእሲ አባሁ ወእሞ ወይተልዋ ለብእሲቱ ወይከውን አባሁ ወእሞ ወይተልዋ ለብእሲቱ ወይከውን ክልኤሆሙ አሐደ ሥጋ። ወሀለዉ አዳም ወሔዋን ብእሲቱ ዕራቃኒሆሙ ወኢተኀፈሩ። ወአርዌ ምድርሰ ትጠብብ እምኵሉ አራዊተ ገዳም ዘገብረ እግዚአብሔር። ወትቤላ አርዌ ምድር ለብእሲት ምንትኑ ውእቱ ዘይቤለክሙ እግዚአብሔር ኢትብልዑ እምኵሉ ዕፅ ዘውስተ ገነት? ወትቤላ ብእሲት ለአርዌ ምድር እምዕፅ ዘይፈሪ ዘሀሎ ማእከለ ገነት ንበልዕ ወእምዕፅሰ ባሕቱ ዘሀሎ ማእከለ ገነት ይቤለነ እግዚአብሔር ከመ ኢንብላዕ እምኔሁ ወከመ ኢንገሰስ ወከመ ኢንመውት ይቤ። ወትቤላ አርዌ ምድር ለብእሲት አኮ ሞተ ዘትመውቱ አላ እስመ የአምር እግዚአብሔር ከመ አመ ዕለተ ትበልዑ እምኔሁ ይትፈታሕ አዕይንቲክሙ ወትከውኑ ከመ እግዚአብሔር ወተአምሩ ሠናየ ወእኩየ። ወሶበ ርእየት ብእሲት ከመ ሠናይ ዕፁ ለበሊዕ ወሠናይ ውእቱ ለአዕይንት ወለርእይ ወሠናይ ይጤይቅ ነሥአት እምፍሬሁ ወበልዐት ወወሀበቶ ለብእሲሃ ምስሌሃ ወበልዑ። ወተፈትሐ አዕይንቲሆሙ ወአእመሩ ከመ ዕራቃኒሆሙ እሙንቱ ወኀፈሩ ወሰፈዩ ቈጽለ በለስ ወገብሩ ሎሙ መዋርተ። ወሰምዑ ቃለ እግዚአብሔር እንዘ ያንሶሱ ውስተ ገነት ፍና ሠርክ ወተኀብኡ አዳም ወብእሲቱ እምቅድመ እግዚአብሔር ማእከለ ዕፀዊሃ ለገነት። ወጸውዖ እግዚአብሔር ለአዳም ወይቤሎ አይቴ ሀሎከ አዳም? ወይቤ አዳም ቃለከ ሰማዕኩ እንዘ ታንሶሱ ውስተ ገነት ወፈራህኩ እስመ ዕራቅየ አነ ወተኀባእኩ። ወይቤሎ እግዚአብሔር መኑ አይድዐከ ከመ ዕራቅከ አንተ? እምዕፅኑ ዘተአዘዝኩከ ከመ ኢትብላዕ እምኔሁ በላዕከኑ? ወይቤ አዳም ብእሲት እንተ ወሀብከኒ ምስሌየ ትነብር ይእቲ ወሀበተኒ ወበላዕኩ። ወይቤላ እግዚአብሔር ለብእሲት ለምንት ገበርኪ ዘንተ? ወትቤ ብእሲት አርዌ ምድር አስፈተተኒ ወበላዕኩ። ወይቤላ እግዚአብሔር ለአርዌ ምድር እስመ ገበርኪዮ ለዝንቱ ግብር ርግምተ ኩኒ እምኵሉ እንስሳ ወእምኵሉ አራዊተ ምድር ወበእንግድዓኪ ሑሪ ወመሬተ ብልዒ ኵሎ መዋዕለ ሕይወትኪ። አስተጻርር ማእከሌኪ ወማእከለ ብእሲት ወማእከለ ዘርእኪ ወማእከለ ዘርኣ ውእቱ ለይዕቀብ ርእሰኪ ወአንቲኒ ዕቀቢ ሰኰናሁ። ወለብእሲትኒ ይቤላ እግዚአብሔር አበዝኆ አበዝኆ ለሐዘንኪ ወለሥቃይኪ ወበጻዕር ለዲ ኵሎ መዋዕለ ሕይወትኪ ወወሊድኪ ኀበ ምትኪ ይኩን ምግባእኪ ወውእቱ ይቀንየኪ። ወለአዳምኒ ይቤሎ እግዚአብሔር እስመ ሰማዕከ ቃለ ብእሲትከ ወበላዕከ ከመ ውእቱ ዕፅ ዘአዘዝኩከ ከመ ኢትብላዕ። እምውእቱ ዕፅ ዘአዘዝኩከ ከመ ኢትብላዕ ርግምተ ትኩን ምድር በተግባርከ ወበጻዕር ብላዕ ኵሎ መዋዕለ ሕይወትከ። አሥዋክ ወአሜከላ ይበቍለከ ወብላዕ ሣዕረ ገዳም ወበሀፈ ገጽከ ብላዕ ኅብስትከ እስከ ትገብእ ውስተ መሬት እንተ እምኔሃ ወፃእከ እስመ መሬት አንተ ወውስተ መሬት ትገብእ። ወሰመየ አዳም ስማ ለብእሲቱ ሔዋን እስመ ይእቲ ስሞሙ ለሕያዋን። ወይቤ እግዚአብሔር ለአዳም እሞሙ ለሕያዋን። ወይቤ እግዚአብሔር ለአዳም ወለብእሲቱ አዕዳለ ዘማእሰ ወአልበሶሙ። ወይቤ እግዚአብሔር ናሁ አዳም ኮነ ከመ አሐዱ እምኔነ ያእምር ሠናየ ወእኩየ። ወይእዜኒ ዮጊ ያሌዕል እዴሁ ወያነሥእ እምዕፀ ሕይወት ወይብላዕ ወየሐዩ ለዓለም። ወአውፅኦ እግዚአብሔር ለአዳም እምገነተ ተድላ ከመ ይትገበራ ለምድር እንተ እምኔሃ ወፅአ። ወአኅደሮ ቅድመ ገነት ትፍሥሕት። ወአዘዞሙ ለኪሩቤል ወለሱራፌል ዘውስተ እደዊሆሙ ሰይፈ እሳት እንተ ትትመያየጥ ከመ ይዕቀቡ ፍኖተ ዕፀ ሕይወት። ዘኢሳይያስ ነቢይ በረከቱ ትኩን ምስሌነ ለዓለመ ዓለም አሜን። ገሥጽዎሙ ለሕዝብየ ይቤ እግዚአብሔር ካህናቲሃኒ ንብብዋ ለኢየሩሳሌም ውስተ ልባ ወገሥጽዋ እስመ በዝኀ ኀሳራ ወተርፈ ኃጢአታ ወተፈድየት እምዕዳ እግዚአብሔር ካዕበተ ኃጢአታ። ቃለ ዐዋዲ በገዳም ጺሑ ፍኖተ እግዚአብሔር ወዐርዩ መጺሐቶ ለአምላክክሙ። ኵሉ ማዕሙቅ ይምላእ ወኵሉ ደብር ወወግር ይትሐት ወይኩን ኵሉ መብእስ መጽያሕተ ወይኩን ቈላተ ምድር ርሒበ ወያስተርኢ ስብሐተ እግዚአብሔር ወይርአይ ኵሉ ዘነፍስ መድኃኒተ እግዚአብሔር። እስመ እግዚአብሔር ነበበ ቃለ ዘይብል ክላሕ ወበል። ወእቤ ምንተ እኬልሕ ኵሎ ዘሥጋ ከመ ሣዕር ወኵሉ ክብሩ ለሰብእ ከመ ፍሬ ሣዕር ወይየብስ ሣዕሩ ወይወድቅ ፍሬሁ እስመ መንፈሰ እግዚአብሔር ይነብብ ቦቱ። አኮኑ ሣዕረ ሕዝብ ይየብስ ሣዕር ወይትነገፍ ጽጌ ወቃለ እግዚአብሔር ይነብር ለዓለም። ምሳሌያተ ሰሎሞን ወልደ ዳዊት ዘነገሠ ለእስራኤል በኢየሩሳሌም ለአእምሮ ጥበብ ወተግሣጽ ወለአእምሮ ቃለ ጥበብ ወለተወክፎ መይጠ ቃል ወለአእምሮ ጽድቅ ዘበአማን ወለአርትዖ ፍትሕ ከመ የሀቦሙ ጥበበ ለየዋሃን ለሕፃናት ወለወራዙት ተዐውቆ አእምሮ። ዘንተ እምከመ ስምዐ ጠቢብ ይዌስክ ጥበበ ወዘሰ አፍረየ ሐዳሰ ያእምር ምሳሌ ወስውረ ነገረ ጠቢባን በቅጽበት። ቀዳሚሃ ለጥበብ ፈሪሀ እግዚአብሔር ወአእምሮ ሠናያት ለኵሉ ዘይገብራ ፈሪሀ እግዚአብሔር ቀዳሚ ተዐውቆ። ጥበበ ወተግሣጸ ይሜንኑ ረሲዓን። ስማዕ ወልድየ ሕገገ አቡከ ወኢትትሀየይ ትእዛዘ እምከ። አክሊለ ክብር ትነሥእ ለርእስከ ወባዝግና ወርቅ ለክሳድከ። ድርሳን ዘይትነበብ በ9 ሰዓት ዘዕለተ ሰኑይ። ወለእሙ ኮኑ እለ ያነብቡ መጽሐፈ ጥበብ ወአፋ ወዜና ገድል ዘበዓለም ያብጽሑ በተጠናቅቆ ምንባብ ለአእምሮ ፍካሬ ቃላት። እፎኬ ይደሉ ለእለ ይሰምዑ መጻሕፍተ ዘመለኮት ወያንብቡ ነገራተ እግዚእ ከመ ይትጋደሉ በአስተፋጥኖ ለሰሚዖታ ወጽሂቅ ለለብዎ ቃላቲሃ ወሐቲት ለፍካሬ ነገራ ኅቡእ ወተመይጦ ለረኪበ ፍናዊሃ ስውር። ወስማዕ ይእዜኒ ኦ ፍቁር ዘይቤ መጽሐፍ አምላካዊ። ወሶበ በልዑ እምዕፅ ተፈትሐ አዕይንቲሆሙ ወአእመሩ ከመ ዕራቃኒሆሙ ወነሥኡ እምቈጽለ በለስ ወገብሩ ዐጽፈ። ወሰምዑ ድምፀ እግዚእ አምላክ በውስተ ገነት በጊዜ ምሴት ወተኀብኡ እምነጽሩኬ ላዕለ ዕበየ ጸጋ ተአዛዝያን ወብዙኃነ ነውር ዐላውያን። እስመ ሄኖክ ወኤልያስ እለ ተወልዱ በሥጋ ወመዋቲ ሶበ ርእዩ ትእዛዘ ፈጣሪሆሙ ወኮኑ ተላውያነ በፍኖት ትሩፍ ግዕዙ እምዘይረክቦ ለፍጥረት ሥጋዊ ሞት ወሙስና። ወተለዓሉ እምድር ውስተ ሰማይ ወተሳተፉ ምስለ መላእክት እለ ኢይመውቱ። ወእሉሰ እለ ተፈጥሩ ዘኢይመውቱ በፍጥረቶሙ ሶበ ተዐደዉ ትእዛዘ እግዚአብሔር አምጽኡ ሞተ ላዕሌሆሙ ወተዐርቁ እምልብሰ ክብር ወተሰዱ እምገነተ ተድላ ወተወግሩ በምንዳቤ። ኦ ለዛቲ ዐቢይ አምጣኒሃ ወለእለ መንክር ከዋኒሆሙ። ወሶበ ዐለዉ አስተርአየ ተሐጻጺሆሙ ወተወለጠ ተመይጦሙ እስከ ሶበ ፈቀዱ ተኀብኦ እምፈጣሪ ፍጥረታት ዘህልው በኵሉ መካን ዘያአምር ምክረ ኅሊና ዓለም ወኵሎ ኅሊና ዘአልባብ። ሰምዑ ዘይቤ እግዚአ ዓለም ኦ አዳም አይቴኑ ሀሎከ አንተ። እስመ ሶበ አስተርአየ ዕራቆ እምጸዳለ ብርሃን ኀፍረ እምርእየተ ፈጣሪሁ ወተሰወረ በአቍጽለ ዕፅ በፈሪሀ በዘሀሎ ይኩን ዕልወተ እንዘ ይጐይእ እምኵነኔ። ወተኀብአ በአጕናደ ዕፅ ይቤ እንዘ ይወስእ ለእግዚእ ሰማዕኩ ምጽአተከ ውስተ ገነት ወፈራህኩ ወተኀባእኩ። አጽምእኬ ይእዜ ወሠናይ ልቡ ርቱዕ ከመ ተአምር መጠነ ኅሊና ቃለ እግዚእ ወአርትዖ ፍትሐ ዘልዑል ወተግሣጸ ዘጽልሑት ወምሕረተ ዘዐባይ አምጣኒሃ እስመ ብሂሎቱ አኬ አንተ ፈካሪሁ አኮ ኢያእሚሮ መካኖ ኀሠ ዳእሙ ፈካሪሁ እስመ አነ ፈጠርኩከ ስርግወ በኵሉ ለሐይ ልብሰ አክሊለ ስብሐት ዘኢይረክቦ ሙስና ወኀደጉከ ውስተ ገነት መኰንነ ወሤምኩከ ላዕለ ኵሉ ሠናያት ወረሰይኩከ ክቡረ ወርሱየ። ወናሁ አንተ ይእዜ ከመ አሐዱ እምአራዊተ ንስቲት ትጐይእ እምእለ የኀሥሡከ ወትሴወር በአዕጹቀ ኦም። ዕሩቅከ እምልብሰ ስብሐት ወክቡር ዘያደነግፅ። አጠይቀኒ ይእዜኒከ አይቴ ሀሎከ እፎኑ አንተ ወምንትኑ ዘአብጽሐከ ይእዜኒ ኀበ ዝንቱ ውላጤ ዐቢይ ወመኑ ዘአፍለሰከ እምዕረፍት ኀበ ጻማ ወእምኑዛዜ ኀበ ትካዝ ወእምትውክልት ኀበ ፍርሃት ወረዓድ ወድንጋጼ ወእምተሰንዮ በክብር ወበጸዳል ኀበ ክፍአት በአቍጻለ ዕፅ። ወምንትኑ ውእቱ ዝንቱ ውላጤ ዘወረደ ላዕሌከ ግብተ እፎኑ ተጻረርከ ወጐየይከ እምፈጣሪከ ወተሰወርከ እምዘይጤይቅ ፍጥረተከ ወፈራህከ እምዝ አሠነየ ለከ። አይ ጕሕልያ ሰረቀ መዝገብከ ሥቡሐ ወአይ ኃይል ተዐገለ ንዋየ ብዕልከ ወአይ ነፋስ ጽኑዐ ጐንጰለ ሐመርከ ግብተ ወረሰይከ ነዳየ ወምኑነ። ወአውሥአኒ እስኩ ይእዜ ምንት ዘአፍርሀከ ወአይ አርዌ ዘነሰሰከ ወበአይ ግብር ዘተኀባእከ እምፍርሃት ወኀፍረት። ይቤ አዳም ሰማዕኩ ሰኰናከ እንዘ ተሐውር ውስተ ገነት ወፈራህኩ እስመ አነ ዕሩቅ ወተኀባእኩ። ወይቤሎ እግዚእ መኑ ነገረከ ዘንተ ከመ አንተ ዕሩቅ ወመኑ ከሠተ ለከ ሐሰመ ጸፍከ። አይቴ ልብስከ ሥቡሕ ወአይቴ ጸፍከ ብሩህ ወአይቴ አክሊለ ክብርከ ዘያንጸበርቅ ሶበ አኮ ዘበላዕኩ እምዕፅ ዘአዘዝኩከ ከመ ኢትብላዕ እምኔሁ። በውእቱ ጊዜ አውሥአ አዳም በአመክንዮ ወይቤ ብእሲት ዘረሰይካ ትኩን ምስሌየ ይእቲ ወሀበተኒ ወበላዕኩ እምኔሁ። ሐለየ በዝንቱ ቃል ያምስጥ ምንዳቤ ወይፃእ እምዘሀሎ ኵነኔ ወትኩን ዳእሙ ስምዐ ዘይብል እግዚአ ዓለም። አይ ምንዳቤ ይደልወከ ይእዜ ወአይ ኵነኔ ዘትደሉ ላቲ ይእቲ በእንተ ዘተዐደውከ ትእዛዝየ ወሥርዓትየ ወአሕለውከ ሕግየ ወኅደገ ፍናውየ። እስመ ብእሲትሰ ሶበ አስተአደመት ለከ ትብላዕ እምዕፅ ወመጠወትከ እምፍሬሃ ለምንት ኢቀደምከ በትእዛዝየ ዘገሠጽኩከ እምቅድመ ገቢሮታ በነጽሮ ወኢያፍራህከ ሥጋከ በኵነኔ ዳእሙ ኮንከ አብደ በምግባሪከ። አኮኑ እምተደለውከ ከመ ተአምር ወትዕቀብ ትእዛዘ ፈጣሪከ ወትትካላእ እምዘከላእኩከ ኢያእመርክኑ ከመ አንተ ኃጢእ ወይእቲ አምጻእከ ዐጽመ። ወአፎ ደለውከ እንዘ አንተ ፈታሒ ከመ ይፈትሑ ላዕሌከ ወረሰይከ ዘምትሐቴከ መልዕልቴከ ወረሰይከ ዘነበ በርእስከ መኑ ይክል ይላሁ ኅፍረተ ድቀትከ ወአይ ዓይን ይክል ይገብር ብካየ በእንተ ከዋኔከ በኵሉ ይደሉ። እስመ አንተ አኅሰርከ ርእሰከ ወአፈድፈደ ኃሳረ ሲሳየከ ወአጕደልከ እምሠናያት ዘእኤዝዝ ለከ ዛቲ ዐባይ አምጣኒሃ። ወለእመ ኮነ አንፈርቅሮ ስስዕት ወኀሢሠ ሢመት ይዌግሩ ውስተ ሐብል ወይመትሩ ሐብለ ትእዛዝ ወያበፅሑ ሐብለ ተዐድዎ ወያርሕቁ እምምሕረተ እግዚአብሔር ወያቀርቡ ለአጋንንት። ይደልወነኬ ከመ ንጕየይ እምፍትወትነ ወከመ ናስተፋጥን ለገቢረ ፈቃዱ ለእግዚአብሔር ዘሎቱ ስብሐት እስከ ለዓለመ ዓለም አሜን። ሃይማኖተ አበው። ወካዕበ ይቤ ዝንቱ አባ ቅዱስ አፍሮስዮስ ርእሰ ኤጲስቆጶሳት ዘሀገረ አርማንያ። ይብሐሙ እንከሰ ወይትገሠጹ ነባብያነ ከንቱ እምነገሮሙ በከመ ጽሑፍ እስመ መንግሥተ እግዚአብሔር አኮ ይእቲ በሥምረተ ሰብእ አላ በዘከሠተ ኃይለ መንፈስ። ንትዐቀብ እንከ ወኢንትከፈል መለኮተ እምሥጋ እንዘ አሐዱ ውእቱ ወልደ እግዚአብሔር ይትነገር በክልኤቱ እስመ ቦቱ ክልኤቱ ህላዌያት ወአሐዱ ውእቱ ባሕቲቱ። አሐዱ ጊዜ ይትናገር ዘከመ ስብሐተ መለኮት ወአሐደ ጊዜ ዘከመ ሕማመ ትስብእት እስመ ውእቱ እግዚአብሔር ይሜህር በመለኮት ወውእቱ ቃለ እግዚአብሔር ወከመ ሰብእ ይብል በእንተ ትስብእት እንዘ አሐዱ ህላዌ ውእቱ። ዝንቱ ውእቱ ኅብስተ ሕይወት ዘወረደ እምሰማይ፣ ኅብስትሰ ውእቱ ሥጋሁ ዘነሥአ በከመ ይቤ በእንተ ኅብስት ዘወሀበ ለአርዳኢሁ ዝንቱ ውእቱ ሥጋየ ዘወረደ እምሰማይ ዘአንጽሖ አብ ወፈነዎ ውስተ ዓለም። ወአኮ መጽሐፍ ዘይነግር በከመ መለኮት ይፈቅድ ንጽሐ አላ ይቤ በእንተ ሥጋ። ይቤ ቅዱስ ዮሐንስ ኤጲስቆጶስ ዘኢየሩሳሌም በሥርዓተ ኑባሬ ሃይማኖት ነአምን በአሐዱ መለኮት ወአሐዱ ህላዌ ዘሥሉስ ቅዱስ ዘንሰግድ ሎሙ በአሐዱ አምልኮ ዘውእቱ አብ ወወልድ ወመንፈስ ቅዱስ ወነአምን ከመ እሙንቱ ሠለስቱ አካላት ፍጹማን በገጻት ወዕሩያን በመለኮት ወበህላዌ ወብሉይ መዋዕልና በስብሐት ወኃይል ወበሀልዎ እንበለ ውላጤ። ወዘኢየአምን ዘንተ ከመዝ ንሕነ ናወግዞ። በእንተ ትስብእቱ ወትሥጉቱ ለእግዚእነ ወመድኃኒነ ኢየሱስ ክርስቶስ ንብል እስመ እግዚአብሔር ቃል ቀዳማዊ ወልደ እግዚአብሔር መለኮታዊ በእንተ መድኃኒተ ትዝምደ እጓለ እመሕያው ተወልደ እምእግዝእትነ ቅድስት ድንግል ማርያም ወወፅአ እምብእሲት በከመ ይቤ ሐዋርያ። ወሶበ ተሠገወ እምኔሃ ተዐረየ ምስሌነ ወተዐገሠ ሕማመ በእንቲአነ ዘበአማን ወአኮ በምትሐት ወደክመ በሐዊረ ፍኖት ዘከማነ ወአኮ በምትሐት። ወሶበሂ ቀሠፍዎ ወተወከፈ ሕማመ በእንቲአነ እምጲላጦስ ተዐውቆ ሕማም ወዝብጠት ዘከማነ። ወሶበሂ ጸፍዕዎ ወቀነውዎ እደዊሁ ወእገሪሁ በቅንዋት ኮነ ይትዐወቆ ሕማም ዘተወክፎ በከመ ይቤ በእንቲአሁ ኢሳይያስ ነቢይ እስመ ውእቱ ነሥአ ደዌነ ወጾረ ሕማመነ ወውእቱ ትኩዝ በእንቲአነ። ወንሕነ ርኢናሁ ድውየ ወሕሙመ ወኅሱረ ወቍሱለ በእንተ ኃጣውኢነ ወተዐገሠ ዘንተ በእንተ ጌጋያነ። ወካዕበ ይቤ ብእሲ ቍስል ወሶጠ ሕማመነ ዲቤሁ። ወካዕበ ንሰምዖ ለጳውሎስ እንዘ ይብል በእንቲአሁ ከመ ውእቱ ሊቀ ካህናቲነ ወይክል ሕማምነ ወተመከረ ከማነ በኵሉ ግብር ዘእንበለ ኃጢአት ባሕቲታ። ወንትአመን ከመ ውእቱ ነሥአ ነፍሰ በነባቢት እንተ ትመስል ነፍሳቲነ በሕማም ዘሐመ በእንቲአነ። ወካዕበ ተዐገሠ ሕማመ ነፍሳቲነ እሙነ ዘውእቱ ህውከት ወትካዝ ወሐዘነ ልብ። ወዮሐንስኒ ወንጌላዊ ነገረነ በእንቲአሁ ወዘከረ ከመ ውእቱ ይቤ ተከዘት ነፍስየ እስከ ለሞት። ወዓዲ ጽሑፍ ውስተ ወንጌለ ማርቆስ ከመ ውእቱ አኀዘ ይሕዝን ወይተክዝ። ወበዝ ንትአመን እስመ በሕማመ ሥጋ ሐመ እሙነ ወአኮ በምትሐት። ወእለሰ ይብሉ በእንቲአሁ ኢሐመ ሶበ ቀሠፍዎ ወኢደክመ ከመ ሶበ ሰቀልዎ ወኢረከቦ ሕማመ በጊዜ ቀነውዎ በቅንዋት ንሕነ ናወግዞሙ ከመ ዐላውያን። በረከቶሙ ለእሉ መምህራን የሀሉ ምስሌነ ለዓለመ ዓለም አሜን። ወኵሎ እንዘ ይውኅዝ ሐፍ እምገጻ ወአንቀዱ ሰብአ ቤተ ክርስቲያን። ወትቤሎ እግዝእትነ ማርያም ለዘክስዮስ ተንሥእ ለዛቲ ወለት ዘሀለወት ውስተ መቃብር አንሥእ ግልባቤ ርእሳ ይኩን መድኃኒተ ለዘሐመ። ወሶበ ሰምዐ አሐዱ ብእሲ ዘንተ ተአምረ በጽሐ ኀበ ደቅስዮስ ወይቤሎ ኦ እግዚእየ ናሁ ሀሎ ወልድየ ዘአኀዞ ጋኔን ወአምጽእዎ ኀበ ቤተ ክርስቲያን ወአኀዝዎ 10 እደው ወስእንዎ አማኅፀንኩከ ኪያሁ ኦ እግዚእየ። ወሶበ ሰምዐ ደቅስዮስ ሰገደ ኀበ ሥዕላ ለእግዝእትነ ቅድስት ድንግል በክልኤ ማርያም ወላዲተ አምላክ ወአኀዘ ይእተ ግልባቤ በእዴሁ ወአልበሶ ለውእቱ ዘጋኔን ወሐይወ ወበርሀ ገጹ ወአንከሩ ሰብአ ሀገር ዘንተ ተአምረ። ወየሐዩ በውእቱ ግልባቤ ምዉታን ወድውያን መጠነ 97። ወይቤሉ ሰብእ ስብሐት ለእግዚአብሔር በሰማያት ወለወላዲቱ ድንግል ማርያም ጸሎታ ወበረከታ የሀሉ ምስሌነ ለዓለመ ዓለም አሜን። እንበለ ደዌ ወሕማም እንበለ ጻዕር ወድካም አመ ከመ ዮም ያብጽሐነ ያብጽሐክሙ። አቡነ ዘበሰማያት ንበል። ተአምር ወመንክር ዘገብረ እግዚእነ ወአምላክነ ወመድኃኒነ ኢየሱስ ክርስቶስ ሣህሉ ወምሕረቱ የሀሉ ምስሌነ ለዓለመ ዓለም አሜን። ወእምድኅረ ዝንቱ ተጋብኡ ሊቃነ ካህናቲሆሙ ለአይሁድ ወይቤልዎ ኦ ሊቅነ ኄር ነአምር ከመ እምኀበ እግዚአብሔር ተፈነውከ ወአንተ ትሬሲ ዘበሕግ ጥበበ ነገርነ በአይ ሥልጣን ትገብር ዘንተ። ወይቤሎሙ እግዚእ ኢየሱስ አነሂ ካዕበ እስእለክሙ እምጥምቀቱ ለዮሐንስ ወልደ ዘካርያስ ሰባኪ እምአይቴ ውእቱ እምኀበ እግዚአብሔር ወሚመ እምኀበ ሰብእ ወተደሙ አውሥኦቶ። ወይቤሉ በበይናቲሆሙ ለእመ ንብሎ እምሰብእ ንፈርሆሙ ለሕዝብ እስመ ይሬስይዎ ለዮሐንስ ከመ ነቢይ ወለእመ ንብሎ እምኀበ እግዚአብሔር ይብሉነ እሉ ሕዝብ ለምንት ኢተለውክምዎ። ወይቤልዎ ኢነአምር ጥምቀቱ እምአይቴ ውእቱ። ወይቤሎሙ እግዚእ ኢየሱስ አነሂ ኢይነግረክሙ በአይ ሥልጣን ዘእገብር ዘንተ። ሣህሉ ወምሕረቱ የሀሉ ምስሌነ ለዓለመ ዓለም አሜን። ስምዐነ አምላክነ ወመድኃኒነ ተስፋሆሙ ለኵሎሙ አጽናፈ ምድር ብፁዕ ዘኀረይኮ ወዘተወከፍኮ። ስምዐነ አምላክነ ወመድኃኒነ ተስፋሆሙ ለኵሎሙ አጽናፈ ምድር። ብፁዕ ዘኀረይኮ ወመድኃኒነ ተስፋሆሙ ለኵሎሙ አጽናፈ ምድር። አጽናፈ ምድር። ብፁዕ ዘኀረይኮ ስምዐነ አምላክነ ወመድኃኒነ ተስፋሆሙ ለኵሎሙ አጽናፈ ምድር። ብፁዕ ዘኀረይኮ ወዘተወከፍኮ። ወመድኃኒነ ተስፋሆሙ ለኵሎሙ አጽናፈ ምድር። ብፁዕ ዘኀረይኮ ወዘተወከፍኮ። ስምዐነ አምላክነ ወመድኃኒነ ተስፋሆሙ ለኵሎሙ አጽናፈ ምድር። ብፁዕ ዘኀረይኮ ወዘተወከፍኮ። ቁሙ ወአጽምዑ ከመ ንኩን ድልዋነ ለሰሚዐ ወንጌል ቅዱስ ኦ እግዚእነ ወአምላክነ መሐረነ ወተሣሃለነ ወረሰየነ ድልዋነ ለሰሚዐ ወንጌል ቅዱስ። ቤተ መቅደስ እንዘ ይሜህር መጽኡ ኀቤሁ ሊቃነ ካህናት ወመላእክተ ሕዝብ ወይቤልዎ በመባሕተ መኑ ትገብር ዘንተ ወመኑ ወሀበከ ዘንተ ሥልጣነ? ወአውሥአ እግዚእ ኢየሱስ ወይቤሎሙ እስእለክሙ አነሂ አሐተ ቃለ ወእምከመ ነገርክሙኒ አነሂ አየድዐክሙ በአይ ሥልጣን እገብር ዘንተ። ጥምቀቱ ለዮሐንስ እምአይቴ ውእቱ እምሰማይኒ ወእሚመ እምሰብእ ወኀለዩ በበይናቲሆሙ ወይቤሉ እመ ንብሎ እምሰማይ ይብለነ በእፎኬ ዘኢአመንክምዎ። ወእመሂ ንብሎ እምሰብእ ንፈርሆሙ ለሕዝብ እስመ ከመ ነቢይ ይሬእይዎ ለዮሐንስ። ወአውሥእዎ ለእግዚእ ኢየሱስ ወይቤልዎ ኢነአምር። ወይቤሎሙ ውእቱኒ አነሂ ኢያየድዐክሙ በአይ ሥልጣን እገብር ዘንተ። በእዴከ ንጽሕት እግዚኦ ፈጠርከነ ወለሐውከነ እስመ ለበሐዊ ወሀብከነ ገነተ ትፍሥሕት ወፍሬ ዕፀው ወሀብከኒ ዮም ሊተ ጸግዎ ወሀብከኒ ኃይለ ሥልጣንከ ላዕለ ኵሉ ፍጥረትከ እንተ ታሕተ ሰማይ። ወረሰይከ ኵሎ ዘመደ ተሐዋስያን ታሕቴየ ወኢኀደገኒ እኃጥእ ምንተኒ እምክብር። ወረሰይኩ ኵሎ ይግሪ ሊተ ወአዘዝከኒ ትእዛዝ ወወፃእኩ እምኔሃ። ኦ እግዚእ አምላኪየ እስእለከ ኦ ኄር ግበር ምስሌየ በከመ ዕበየ ምሕረትከ። ተዘከረኒ እግዚኦ ከመ አነ መሬት ወከመ ሣዕር ዘሀሎ ውስተ ሐቅል። ወሀብከኒ እግዚኦ ጽንዐ ኃይልከ ለአሕጽጾ ንዴትየ። ለአሐቲ ዕፅ አዘዝከ በእንቲአሃ እስእለከ ኦ ኄር ግበር ምስሌየ በከመ ዕበየ ምሕረትከ። እፎ ኮንከ ዘኢሰምዐኒ ለትእዛዝየ አውፃእከ ዐመፃ ላዕለ ብእሲት ወለይእቲሰ ኢአዘዝክዋ ዘከማከ ወሰማዕከ እምኔሃ ወገደፍከ ቃላትየ ወተኀባእከ ውስተ ዕፅ ከመ እርአይከ አነ። እስእለከ ኦ ኄር ግበር ምስሌየ በከመ ዕበየ ምሕረትከ። ተዓዘብከ ከመ ትዕርግ ኀበ አምላካዊት ግብር ከመ እግዚእከ በፍሬ ዕፅ አእመርከ ሠናየ ወእኩየ ወኮንከ አምላከ። ንስእለከ ኦ ኄር ግበር ምስሌየ በከመ ዕበየ ምሕረትከ። ኦ አዳም አይቴኑ ስብሐት ዘኮነ ለከ ዐረቀ እምልብስከ እንተ አልበስኩከ ኪያከ። ነሣእከ ቈጽለ እምዕፅ ወተከደንከ ኅፍረትከ እምገጽየ። እስእለከ ኦ ኄር ግበር ምስሌየ በከመ ዕበየ ምሕረትከ። አንሰ አአምር ኪያከ እስመ አነ ፈጠርኩከ ወአእመርኩከ እምቅድመ ከዊኖትከ ወእምቅድመ አመ ገቢሮትከ። ወወሀብኩከ ቃለ ትእዛዝየ ከመዝ ነገርኩከ በእንተ ዛቲ ዕፅ ዘእንበለ ኵሉ ዕፀው እንተ ውስተ ገነት እስመ ለዛቲ ፍሬሃ መሪረ ሞት ይእቲ። ጸለዩ በእንተ ጽንዐ ዛቲ መካን ወኵሎን መካናት እለ አበዊነ ቅዱሳት ወገዳማት ወአዕሩግ እለ የኀድሩ ውስቴቶን ወዕቀብተ ዝንቱ ዓለም በምሉኡ ከመ ይዕቀቦሙ እግዚእ እምኵሉ እኩይ ወይስረይ ለነ ኃጣውኢነ። ጸለዩ በእንተ አበዊነ ወአኀዊነ ድውያን እለ በኵሉ ደዌ እለ ውስተ ዛቲ መካን ወእለ በኵሉ መካናት ከመ ያሠኒ እግዚእ ላዕሌነ ወላዕሌሆሙ በጥዒና ወሕይወት ወይስረይ ለነ ኃጣውኢነ። ጸለዩ በእንተ አበዊነ ወአኀዊነ እለ ይነግዱ እመሂ በበር ወእመሂ በባሕር ወእመሂ በአፍላግ ወእመሂ በቀላያት በኵሉ ገጽ ወእመሂ በኵሉ ፍኖታት ከመ ይምሐሮሙ እግዚእ ወያግብኦሙ ኀበ ማኅደሪሆሙ በፍሥሐ ወበሰላም ወይስረይ ለነ ኃጣውኢነ። ወበእንተ ፍሬ ገራውህ ወአዕዋም ወአውያን ወኵላ ዕፅ እንተ ትፈሪ ፍሬ ውስተ ዓለም ከመ ይባርኮሙ እግዚእ ወያብዝኆሙ ወያፈጽሞሙ በሰላም ዘእንበለ ሙስና ወይስረይ ለነ ኃጣውኢነ። ጸልዩ ከመ ክርስቶስ አምላክነ ይጸግወነ ምሕረተ ወሣህለ በቅድመ ኵሎሙ ምኵናነ መኳንንት ወያራኅርኅ ልቦሙ ላዕሌነ በኂሩት በኵሉ ጊዜ ወይስረይ ለነ ኃጣውኢነ። ጸልዩ በእንተ አህጉርነ ኤርትራ ወኖርወይ ወሞጋውያኒሁ ወእለ በአጽናፊሃ ውስተ ቃትላነ አጽራረ ከመ እግዚእ ይዕቀብ በሰላም ወበእንተ አብያተ ክርስቲያን ዘኵሎን ዓለማት የሀሊ ሠናይ ወይስረይ ለነ ኃጣውኢነ። ጸልዩ በእንተ አበዊነ ወአኃዊነ እለ ኖሙ ወአዕረፉ በእንተ ሃይማኖተ ክርስቶስ እምቀዳሚ አበዊነ ቅዱሳን ሊቃነ ጳጳሳት ወአበዊነ ጳጳሳት ወአበዊነ ኤጲስቆጶሳት ወአበዊነ ዕልቆሞሳት ወአበዊነ ቀሳውስት ወአበዊነ ዲያቆናት ወአበዊነ መነኮሳት ወአበዊነ ሕዝባውያን ወኵሎሙ እለ አዕረፉ እምክርስቲያን ከመ ያዕርፍ እግዚእ ነፍሳቲሆሙ ወይምሐሮሙ ወኪያነሂ ወይስረይ ለነ ኃጣውኢነ። ጸልዩ በእንተ ነፍሰ ክርስቲያን ሕዝብነ ለይባርክ እግዚእ ላዕሌሆሙ ወያጽንዖሙ ዲበ ሃይማኖት ርትዕት እስከ ነፍሰ ደኃሪት ወይስረይ ለነ ኃጣውኢነ። ጸልዩ በእንተ ሰላመ ቤተ ክርስቲያን ቅድስት አሐቲ ጉባኤ እንተ ሐዋርያት ወመድኃኒተ ሕዝብ ወዕቅብተ ኵሉ መካን ወይስረይ ለነ ኃጣውኢነ። ጸልዩ በእንተ ሕይወቱ ወንብረቱ ለብፁዕ ወቅዱስ አቡነ ባስልዮስ ፓትርያርክ ርእሰ ሊቀ ጳጳሳት ዘኤርትራ ወአበዊነ ሊቀ ጳጳስ ኤጲስቆጶስ ወአበዊነ ክቡር ሊቀ ጳጳስ አባ ጳውሎስ ከመ ይዕቀብ ሕይወቶሙ ወያጽንዖሙ ዲበ መናብርቲሆሙ ዓመታተ ብዙኃተ ወአዝማነ ነዋኅ ዘበሰላም ወይስረይ ለነ ኃጣውኢነ። ጸልዩ በእንተ ዝንቱ ማኅበርነ ወኵሉ ማኅበረ ሕዝበ ክርስቲያን ርቱዓን ሃይማኖት ከመ ይዕቅቦሙ እግዚእ ወያፈጽሞሙ በሰላም ወይስረይ ለነ ኃጣውኢነ። ጸልዩ በእንተ እለ ያበውኡ ሞባአ ለቤተ ክርስቲያን ቅድስት እምነ ሰብእ ወእንስሳ ከመ ይባርኮሙ እግዚእ ወያጽንዖሙ ወያርድዖሙ ወይስረይ ለነ ኃጣውኢነ። ጸልዩ በእንተ ኵሉ ነፍስ እለ ይጻመዉ ወይዘከሩ ቤተ ክርስቲያን በኵሉ መካን ርቱዓነ ሃይማኖት ከመ ይባርኮሙ እግዚእ ወይዕስዮሙ ወይግበር ላዕሌሆሙ ምሕረተ ወይስረይ ለነ ኃጣውኢነ። ጸልዩ በእንተ ቍርባናት ወዕጣናት ወዘይት ወመጻሕፍት ለአንብቦ ወኵሉ ንዋያተ ቤተ መቅደስ ከመ ይዕስዮሙ እግዚእ በዘይኄይስ በኢየሩሳሌም ሰማያዊት ወይስረይ ለነ ኃጣውኢነ። ጸልዩ በእንተ መላእክት ወሊቃውንተ ቤተ ክርስቲያን እለ አዘዙነ ከመ ንዘከሮሙ ለለ አሐዱ አሐዱ በበአስማቲሆሙ ለይባርክ እግዚእ ላዕሌሆሙ ወየሀቦሙ ፍቅረ በቅድመ ምኵናነ መኳንንት ወዐበይት ወሥልጣናት ወይስረይ ለነ ኃጣውኢነ። ጸልዩ በእንተ ድኩማን ወምስኪናን ወመዐስይ ወእጓለ ማውታ ወዕፁባን ወዘራእያን ወሐራሳውያን ወእለ ይሠይጡ ወይሣየጡ ወኵላ ነፍስ ዕፅብት ወኵሉ መካን ከመ ይምሐሮሙ እግዚእ ወይሣሀሎሙ ወይስረይ ለነ ኃጣውኢነ። ጸልዩ በእንተ እለ ይትመነደቡ ቤተ ሞቅሕ ወእለ ውስተ ጸዋዌ ወእለሂ ተሰዱ ወእለሂ ተአስሩ በማእሰረ እኩያን ሰይጣናት ከመ ይፍትሖሙ እግዚእ ወያድኅኖሙ ወይምሐሮሙ ወኪያነሂ ወይስረይ ለነ ኃጣውኢነ። ጸልዩ በእንተ ኵሉ ነፍስ እለ ተጋብኡ ውስተ ዝንቱ መካን ቅዱስ ከመ ይኅሥሥ ምሕረተ ለነፍሶሙ ለይርከቦሙ ምሕረተ እግዚእ አምላክነ ዘበአማን ፍጡነ ወይስረይ ለነ ኃጣውኢነ። ጸልዩ በእንተ ርደተ ዝናማት ወዕርገተ ማያት በባሕር ወአፍላግ ዘዝንቱ ዓመት ከመ ክርስቶስ አምላክነ ዘበአማን ይባርኮሙ ወያዕርጎሙ እስከ መስፈርቶሙ ወያስተፍሥሕ ገጻ ለምድር ወያጽምእ ለኵሉ ዘሥጋ ወይጸጉ መድኃኒተ ለኵሉ እንስሳ ወይስረይ ለነ ኃጣውኢነ። ጸልዩ በእንተ እለ ይቤሉነ ወአዘዙነ ከመ ንዘክሮሙ በጸሎትነ ከመ እግዚአብሔር ይዘከሮሙ በሠናይ ወይምሐሮሙ በኵሉ ጊዜ ወይስረይ ለነ ኃጣውኢነ። ጸልዩ በእንተ ዛቲ ሰሙን ከመ እግዚእ ይፈጽማ በሰላም ወያሰስል እምኔነ ታቅርኖቶ ለፀራዊ ወያድኅን ነፍሳቲነ ይምሐረነ ወይሣሃለነ ወይስረይ ለነ ኃጣውኢነ። ጸልዩ ከመ እግዚእ አምላክነ ይምሐረነ ወይሣሃለነ ወይትወከፍ ስእለተነ ወያፈጽመነ ዛተ ሰሙነ በዳኅና ወበሰላም ወያርእየነ ብርሃነ ትንሣኤሁ በፍሥሐ ወበሐሤት ወይስረይ ለነ ኃጣውኢነ። ጸልዩ ከመ እግዚእ አምላክነ ይምሐረነ ወይሣሃለነ ወይትወከፍ ስእለተነ ወያፈጽመነ ዛተ ሰሙነ በዳኅና ወበሰላም ወያርእየነ ብርሃነ ትንሣኤሁ በፍሥሐ ወበሐሤት ወይስረይ ለነ ኃጣውኢነ። ጸልዩ ከመ እግዚእ አምላክነ ይምሐረነ ወይሣሃለነ ወይትወከፍ ስእለተነ። ወዕቀቦሙ በርእየተ ሃይማኖት በስብሐት ወክብር በኵሉ መዋዕለ ሕይወቶሙ ወረስዮሙ ውስተ ፍቅር ወሰላም እንተ ትትሌዓል እምኵሉ ኅሊና ወእምኵሉ ልቡና ወስእለት ወአስተብቍዖት እንተ ትገብር በእንቲአነ እግዝእተ ኵልነ ወላዲተ አምላክ ቅድስት ወንጽሕት ማርያም ወበአርባዕቱ ብርሃናውያን ዐበይት ሚካኤል ወገብርኤል ሩፋኤል ወሱራፌል ወበአርባዕቱ እንስሳ እለ እንበለ ሥጋ ወበ24 ካህናተ ሰማይ ወአበዊነ ልዑላን ዝክረ ቅዱሳን አብርሃም ይስሐቅ ወያዕቆብ አርእስተ አበው ወቅዱስ ዮሐንስ መጥምቅ። ወ14,400 ሕፃናት ቅዱሳን ወአበዊነ ሊቃውንት ሐዋርያት ቅዱሳን ወቅዱስ ማርቆስ ሐዋርያ ወሰማዕት ወወንጌላዊ 72 አርድእት 500 ብእሲ 318 ርቱዓነ ሃይማኖት ሠለስቱ ደቂቅ ቅዱሳን አናንያ ወአዛርያ ወሚሳኤል ወቅዱስ እስጢፋኖስ ሊቀ ዲያቆናት ወቀዳሜ ሰማዕት ወቅዱስ ጊዮርጊስ ወቅዱስ ቴዎድሮስ ምሥራቃዊ ወቅዱስ በናድሌዎስ ወቅዱስ መርቆሬዎስ ወቅዱስ ማማስ ወቅዱስ አቦሊ ወቅዱስ ፊላትዎስ ወቅዱስ መርምህናም ወቅዱስ አባዲር ወቅዱስ ገላውዴዎስ ወቅዱስ ፋሲለደስ ወቅዱስ ፊቅጦር ወቅዱስ ሚናስ ወቅዱስ ቂርቆስ ወእሙ ኢየሉጣ ወኵሎሙ ሰማዕታት ወአባ ኖብ ድንግል አዛል ወመስተጋድል ሰማዕት ዋሕድ ወእግዚእ አብ ዐቢይ ወጻድቅ አባ እንጦንስ ወአቡነ አባ ጳውሊ ወአበዊነ ቅዱስ ወሠለስቱ መቃርሳት ወአቡነ አባ ዮሐንስ ሐጺር ወጻድቅ አባ ቡላ ወአቡነ አባ ብሶይ ወአቡነ አባ አሞን ወአቡነ አባ ዮሐንስ ከማ ወአቡነ አባ ጳንጤሌዎን ወአቡነ አባ ሲኖዳ ወአቡነ አባ ብስንዳ ወአቡነ አባ ለትጹን ወአቡነ አባ ጶቁሜስ ወአቡነ አበከረዙን ወአቡነ አባ በርሱማ ወአበዊነ ቅዱሳን ሮማውያን ወመክሲሞስ ወዱማቴዎስ ጽኑዕ ወቅዱስ አባ ሙሴ 49 ሰማዕታት ወኵሎሙ ለባስያነ መስቀል ጻድቃን ወኄራን ወመላእከ ዛቲ ዕለት ቡርክት በረከቶሙ ወጸጋ ረድኤቶሙ ወትንብልና ሣህሎሙ ወትረ የሀሉ ምስሌነ ለዓለመ ዓለም። ሑሩ በሰላመ እግዚአብሔር የሀሉ ምስሌክሙ። በ9 ሰዓት ወተጋብኡ ዘመዓልተ ሰኑይ ወተጋብኡ በነግህ ዘሠሉስ። 41 ኪርያላይሶን፣ 12 አቡነ ዘበሰማያት። ከመይ ውዒልኩም? ቅዱስ ኣምላኽና እግዚኣብሔር ዝኸበረን ዝተመስገነን ይኹን። ናይ ብሓቂ ብብዙሕ ምሕረቱ ስለ ዝጠመተና ኣብቲ ናይ ሕማማት ግዚኡ፣ ካብ ኩሉ ክፉእ ሓልዩ ኣብዚ ቤቱ ክንውዕል ዝገበረና እግዚኣብሔር ክብርን ምስጋናን ውዳሴን ኣምልኾትን ዕቤትን ስግደትን ንዕኡ ይኹን። ኩላትና ከም ንፈልጦ ሎማዓንቲ ብፍልይ ዝበለ ነናቱ ዕለት ፍጻሜ እዩ ዘለዎ፣ ካብ ሰኑይ ስጋብ ትንሳኤ ዘሎ ግዜያት ማለት እዩ። እዚ ሙሉእ መዓልቲ ክንበብ ዝወዓለ መጽሓፍቲ ናይ ሎሚ ከምቲ ኩሎም ወንጌላውያን ዘዘንተውዎ፣ ሊቃውንቲ እውን በብግዚኡ ዝተርጎምዎ ማለት እዩ። ጎይታናን ኣምላኽናን መድሓኒናን ኢየሱስ ክርስቶስ ንዓና ክብል ንድሕነት እቲ ቀንዲ ዘምጽኦ ናብዚ ምድሪ፣ ነዚ ሕጂ ዝሰርዖ ወይ ከኣ ንዓና በጃ ንምዃን እዩ ናብዚ ምድሪ እዚ መጺኡ ማለት እዩ። ብፍላይ ኣብቲ 3 ዓመትን 3 ወርሕን ግቡእ ዝኾነ ትምህርቲ ዘብለሉ ዝነበረ፣ በጀካ እቶም 120 ቤተሰብ ነቲ ቃሉ ኣብ ልቦም ዝሓደሮም፣ ልዕሊ 25,000 ሰባት እዮም ኣብ ሓደ ስብከት ዝሰምዕዎ ነይሮም ማለት እዮም። ግና ኩሎም ነቲ ቃሉ ደልዮም ኣይኮኑን ዝመጹ ነይሮም። ገሊኦም ከምቲ ኣቦና ዳዊት ዝተነበዮ፣ ይሤኒ ላህዩ እምእለ እጓለ እመሕያው፣ መልክዑስ ካብ ኩሉ ፍጥረት ይበልጽ ዝበሎ መልክዑ ክርእዩ ይመጹ ነይሮም። ገሊኦም ብመግቢ ስጋ ብክልተ ዓሳን ብሓሙሽተ ሕብስትን ኣበርኪቱ ንብዙሓት ሰባት ስለ ዝመገበ ማለት እዩ። ገሊኦም ከኣ ካብ ተፈላለየ ዓይነት ደዌ ናይ ነፍስን ናይ ስጋን እፍውሶም ስለ ዝነበረ ብኸምዚ ይመጹ ነይሮም። ገለ ከኣኒ ከምዚ ናይ ሎማዓንቲ ማለት እዩ፣ ጉባኤ ኣይሁድ ዝተኣከቡሉ፣ በቃ እንታይ ስሕተት ይገብር ክከታተሉ ከኣኒ ይመጽዎ ነይሮም፣ ሰለይቲ ኮይኖም ናይቶም ካህናት ማለት እዩ። ግና ጎይታናን ኣምላኽናን መድሓኒናን ኢየሱስ ክርስቶስ ኩላትና ንኽንድሕን እዩ ናብዚ ምድሪ ዝመጽእ ማለት እዩ። እቲ ዘደንቕ ነገር ብሆሳዕና ከቢሩ ምስ ረኣይዎ ኣዝዮም እዮም ሓዚኖም። እቶም ህዝቢ ብምሉኦም ኣምላኽነቱ ከድንቑ ከለዉ፣ እቲ ብሽም እግዚኣብሔር ዝመጽእ ወዲ ዳዊት ንጉስ፣ በቃ ሆሳዕና በኣርያም እንዳበለ ከመስግን ከሎ፣ ብምሉእ ዓለም ደድሕሪኡ ትስሕብ ኣላ፣ መን እዩ እዚ ኢሎም ብዛዕባኡ ብዙሕ ክሓቱ ጀሚሮም ማለት እዮም። ቀያፋ ኣብቲ ግዜ እቲ ሊቀ ካህናት ኮይኑ ስለ ዝነበረ፣ ትርእዩ ዶ ኣለኹም ኢልዎም ማለት እዩ። ኩሉ ዓለም ደድሕሪኡ ይስዕብ ኣሎ፣ ሓንቲ ነገር ከም ዘይትገብሩ በሉ ፍለጡ ኢልዎም። ካብ ነዚ ኩሉ ሰብ ደድሕሪኡ ዝስዕብ ነዚ ምቕታል ይሓይሽ ኢሉ ከይተረድኦ ብመንፈስ ቅዱስ እዩ ተነቢዩ። ሞት ክመውት ከም ዘለዎ ክርስቶስ መንፈስ ቅዱስ እዩ ኣነቢብዎ ማለት እዩ። በጃ እዚ ኩሉ ሰብሲ በቃ ክጠፍእ፣ ካብዚ ኩሉ ሰብ ጠፍእ ግን ኣንጻር እዩ። ናይ ክርስቶስ ሞት ናይ ኩላትና ድሕነት ምዃኑ ኣይተረድኦን ነይሩ ማለት እዩ። እምበኣርከ እዚ ዕለት እዚ ብመጀመርታ እሞ እንታይ ንግበር ተባሂሎም ህጹጽ ዝኾነ ኣኼባ ኣኪቦም ኣዋጅ ኣዊጆም ማለት እዮም። ማሕበረ ኣይሁድ ብፍላይ ፈሪሳውያን እቶም ሊቃነ ካህናት ዝበሃሉ በቃ እንታይ ንግበሮ ተባሂሎም ኣኼባ ገይሮም ሰኑይ ሎማዓንቲ ዕለት ማለት እዩ። ግና እቲ ዝገርም ነገር ኣኺቦም ምንም ከይሰመረሎም ብሓሳባት እውን ከይተሰማምዑ ተበታቲኖም ማለት እዩ። ካብዚ ከም ዝድሕነና እግዚኣብሔር ኣምላኽ ማለት እዩ። ሓደ እዚ ዕለት ክኸውን ከሎ ናይዚ ታሪኽ እዚ ማለት እዩ። በቲ ካልኣይ ዕለት ከኣ ክርስቶስ ምስ ረኣዮም ስጋብ ክንድዚ ትእምርትን ተኣምራትን እንዳገበርኩሎም እሞ ኩሎም መጽሓፍቲ ነቢያት ብሉያት ብምልኦም ብኣይ እንዳተናገሩ እቲ ክመጽእ ዘለና ኣነ ምዃኖም ኩሎም ኣቦታቶም እንዳተነገሩ ዘይግለጸሎምሲ እንታይ ዝበለ ትረት ልቢ እዩ ዘለዎም ኢሉ ዝነቐፈሎም እዩ እዚ ዕለት እዚ ማለት እዩ። ካብቲ ቤት መቕደስ ወጺኡ ምስ ከደ ሓንቲ ዕፀ በለስ ረኣየ እዩ ዝብል። ፍሬ ደርዩ ናብኣ ከይዱ ጠመየ ይብል ኣብቲ መጽሓፍ ቅዱስ። ኣምላኽ ጠማ ኣይኮነን። እንታይ ደኣ እቲ ናይ ሰብ ባህሪ ለቢሱ ከም ዘሎ ንዓና ክረድኣና ክኸውን ከሎ ቀዳማይ ትርጉሙ ማለት ኣምላኽነቱን ሰቡን ይጠራጠሩ ነይሮም ማለት እዮም። ፍጹም ሰብ ንብሎ በዚ እዩ፣ ይጠሚ፣ ይሓምም፣ ይጸምእ ማለት እዩ። ፍጹም ኣምላኽ ንብሎ ከኣ በቲ ናይ ኣምላኻውነት መለኮት ዝገብረሉ ማለት እዩ። ሕጂ ጠመየ ክብል ከሎ ጠምዩ ኣይኮነን። እንታይ ደኣኒ ፍቕሪ ናይ ደቂ ሰባት እዩ ጠምይዎ ማለት እዩ። እቲ ን5000 ኣበርኪቱ ዝመገበ ዝጠሚ ኣምላኽ ኣይኮነን ማለት እዩ። እንታይ ደኣ ፍቕሪ ናተይ ናትከን እዩ ጠምዩ ማለት እዩ። እንተኸደ ግና ቆጽሊ እምበር ፍረ ዘይብላ ጸኒሓ ማለት እያ። ካብዚ ከም ዝድሕነና ንሕና እውን እንታይ እምነትኩም ተባሂልና በቃ ርቱዕ ዝኾነ እምነት ኣለና ንምክሓሉ ማለት ኢና። እሱ ጥራሕ ግና ከድሕነና ኣይክእልን እዩ። ነቲ እምነት ብግብሪ ተደየሰኒናዮ ከምዛ ሎማዓንቲ እተረገመት ዕፀ በለስ ህይወትና ከምኡ ከይኸውን ክንጥንቀቕ ይግብኣና። ንሓዋሩ ካባኺ እንታይ ኣይውፃእ ኢልዋ? ፍረ ኣየፍረ ኢልዋ እሞ ብኡ ብኡ ከዓኒ ነቐጸት ይብለና ማለት እዩ። እዛ ዕፀ በለስ ናይ ሎማዓንቲ ታሪኽ እምበኣርከ እዚ እዩ። ካብዚ ከምዚ የድሕነና ማለት እዩ። እቲ ንዖም ዝተዋህበ ክብሪ ተመንጢሉ ንኣህዛብ ዝተዋህበሉ እዩ። ንዓ ክርስቶስ መርቑ እምበር ኣይትርገሙ ኢሉና እዩ። ከምኡ ኢሉና ክነሱ ደኣ ንምንታይ ረገመ ክንብለና ከሎ ብዕፀ በለስ ምኽንያት እዩ ንሓጢኣት ረጊምዋ ክርስቶስ ክርድኣና። ከምቲ ንጴጥሮስ ሰይጣን ካባይ ረሓቕ ዝበሎ፣ ንጴጥሮስ ኣይኮነን ሰይጣን ዝብሎ ዘሎ። ነቲ ኣብ ልቢ ጴጥሮስ ሓዲሩ ዘዕገርግሮ ዘሎ መንፈስ ግና ብኣምሳለ ጴጥሮስ ንሰይጣን እንታይ ገይርዎ ማለት እዩ? ገሲጽዎ። ብኣምሳለ ዕፀ በለስ ከኣ ሎማዓንቲ ከኣኒ ነታ ሰልጢና ዝነበረት ሓጢኣት ከኣኒ ምሉእ ምሉእ ከኣኒ ረጊምዋ ማለት እዩ። እሞ ካብ ልቢ ኩላትና ክፍኣት ክኸይድ፣ ክንዲ ክፉእ ከኣ ሰናይ ክንሓስብ ከኣኒ ቅዱስ ፍቓድ ናይ እግዚኣብሔር ኣምላኽ ይኹነልና። እዚ ጀሚርናዮ ዘለና ተፈጺሙ ከኣ ብሰላም ኣብቲ ብርሃን ትንሳኤ ብሓጎስ ክንውዕል ከኣ ፍቓድ ናይ እግዚኣብሔር ኣምላኽ ይኹን። ሕጂ ወዲእና ኣለና ማለት ኢና። ብሰላም እተዉ ክብሉና እዮም ኣቦና። ጽባሕ ንግሆ 7 የራኽበና ማለት እዩ። ሕራይ እምበኣር፣ ከምዚ ናይ ሎም መዓልቲ ድማ ጽባሕ ነዚ ተሪፈን ዘለዋ መዓልትታት የርእየና። እግዚኣብሔር ምሳና ይኹን። እግዚኣብሔር ዝገበርናዮ ጸሎት እሱ ዝኸብረሉ ንሕና ንባረኸሉ ንኹን። ሰላም ነናብ ቤትና ንኺድ። ጽባሕ ድማ ከምዚ ናይ ሎም መዓልቲ ሰዓት 7 ጀሚርና ክንከፍት ኢና ማለት እዩ። ምናልባሽ እንጣጢዕ ገለመታት ህልዩ፣ ኣብ ላዕሊ ምግብታት እንተህልዩ ኣብ ላዕሊ ኸድና ንካፈል። እሺ።